ܚܙܝܢ̈ܐ ܡܘܚܒ̈ܐ، ܒܫܝܢܐ ܝܬܘܢ ܐܬܝܐ ܠܚܘܪܙܐ ܚܕܬܐ ܕܕܘܪܫܐ. ܚܘܪܙܐ ܕܐܕܝܘܡ ܒܬ ܬܢܚ ܒܝܗ ܡܢܕܪܫ ܠܐܢܝ ܣܢܝܩܘܝܬ̈ܐ ܕܥܡܢ ܕܝܠܗ ܓܘ ܐܬܪܐ ܕܥܝܪܩ ܘܕܝܠܢܐܝܬ ܓܘ ܕܫܬܐ ܕܢܝܢܘܐ. ܘܡܐܟ ܕܝܕܥܚ ܟܠܢ، ܐܢ ܥܕܢܬ̈ܐ ܕܦܐܫ ܒܝܗܢ ܦܠܫ̈ܐ، ܩܪ̈ܒܐ، ܒܝܠ ܕܐܢܫ̈ܐ ܡܫܘܚܠܦ̈ܐ ܕܒܪܝ ܓܘ ܐܬܪܐ، ܣܢܝܩܘܝܬ̈ܐ ܕܥܡܢ ܕܝܠܗ ܡܐܟ ܥܡܐ ܫܝܢܝܐ دائما ܒܘܫ ܙܘܕܐ ܝܢܐ. ܩܐ ܗܕܟܐ، ܒܩܘܪܐ ܝܘܚ ܐܡܝܢܐܝܬ ܠܐܢ ܫܘܬܐܣ̈ܐ، ܠܐܢ ܛܘܟܣ̈ܐ، ܠܐܢ ܬܟܪܙܝܬ̈ܐ ܕܗܝܪܝ ܐܢܫ̈ܢ، ܕܗܝܪܝ ܡܫܝܚܝܘܬܐ ܘܡܫܝܚܝ̈ܐ ܕܬܡܐ. ܩܐ ܗܕܟܐ ܐܕܝܘܡ ܐܝܬܠܢ ܐܝܩܪܐ ܕܗܘܐ ܡܢܢ ܡܝܩܪܐ ܩܫܐ ܥܡܢܘܐܝܠ ܝܘܚܢܐ، ܕܝܠܗ ܡܕܒܪܢܐ ܕܛܘܟܣܐ ܝܢ ܕܫܘܬܐܣܐ ܝܢ ܡܨܚ ܐܡܪܚ ܠܗ ܕܗܝܪܬܐ ܬܡܐ، ܐܘܐ ܫܘܬܐܣܐ ܫܡܗ ܟܦܢܝ. ܬܐܡܪܚ ܫܡܗ ܒEnglish، Christian Aid Program ܢܘܗܕܪܐ عراق. ܘܒܠܫܢܐ ܬܐܡܪܚ ܠܗ ܬܟܪܙܬܐ ܕܥܘܕܪܢܐ ܡܫܝܚܝܐ ܒܢܘܗܕܪܐ عراق. ܬܐܡܪܚ ܠܘܟ ܒܫܝܢܐ ܕܐܬܝܐ ܡܢܢ ܪܒܝ ܩܫܐ ܒܐܘܪܚܐ ܕSkype ܡܢ ܡܕܝܢܬܐ ܕܢܘܗܕܪܐ. ܒܫܝܢܐ ܓܢܘܟܘܢ، ܫܠܡܐ ܡܪܢܝܐ ܘܚܘܒܐ ܐܘܡܬܢܝܐ ܥܡ ܟܠܘܟܘܢ، ܦܪܝܫܐܝܬ ܥܡ ܡܩܪܒܢ̈ܐ ܕܚܘܪܙܐ، ܐܠܐ ܐܦ ܓܒܢܐܝܬ ܥܡ ܟܠܗ ܓܫܩܢ̈ܐ ܘܫܡܥܢ̈ܐ ܕAssyria TV. ܐܠܗܐ ܒܪܟ ܠܘܟܘܢ. ܒܣܝܡܐ ܪܒܐ ܪܒܝ ܩܫܐ. ܩܕܡ ܟܠ ܡܢܕܝ ܒܥܝܚ ܡܢܘܟ ܚܕܟܡܐ ܕܡܕܥܬ ܠܢ ܟܪܝܐ ܒܓܢܘܟ ܘܒܟܦܢܝ، ܡܐ ܝܠܗ، ܐܝܡܢ ܝܠܗ ܫܘܬܐܣܬܐ ܘܕܐܟܝ ܝܠܗ ܦܘܠܚܢܗ. ܦܪܨܘܦܐܝܬ ܝܘܢ ܐܪܟܕܝܩܘܢ ܥܡܢܘܐܝܠ ܝܘܚܢܐ، ܡܢ ܥܕܬܐ ܕܡܕܢܚܐ، ܒܪܝܐ ܝܘܢ ܡܘܠܕܐ ܕܡܕܝܢܬܐ ܕܢܘܗܕܪܐ ܘܥܡܪܢܐ ܕܝܗ، ܚܪܬܐ ܗܠܒܬ ܓܘ ܡܫܩܠܐ ܡܬܩܕܡܢ̈ܐ ܕܡܕܪܫܬܐ ܓܘ ܡܕܝܢܬܐ ܕܢܝܢܘܐ ܘܕܒܓܕܕ، ܗܠ ܬܡܢܝ̈ܐ، ܚܪܬܐ ܐܝܡܢ ܕ1987 ܦܝܫܠܝ ܣܝܡܐ ܟܗܢܐ ܩܐ ܡܪܥܝܬܐ ܕܣܡܝܠܐ ܘܡܢܨܘܪܝܐ ܒܥܕܢܐ ܕܓܢܗ. ܘܗܪ ܗܕܟܐ ܦܝܫܠܝ ܓܘ ܕܐܗܐ ܦܢܝܬܐ ܕܢܘܗܕܪܐ ܘܡܕܝܢܬܐ ܕܢܘܗܕܪܐ ܦܪܝܫܐܝܬ. ܐܝܡܢ ܕܩܘܡܝܬ̈ܐ ܩܘܡ ܠܗ ܫܢܬܐ 1991، ܗܘ ܫܘܚܠܦܐ ܓܘܪܐ ܕܗܘܐ ܠܗ ܓܘ ܥܕܢܐ ܕܓܢܗ، ܕܐܢܫ̈ܢ ܓܗܐ ܩܕܡܝܬܐ ܒܗܘܝܐ ܗܘܐ ܠܗ ܐܦܬܐ ܘܦܪܣܬ ܩܕ ܕܝܪܝ ܥܡܪܝ ܗܘܘ ܡܢܕܝ ܡܚܘܒܐ ܘܬܠܝܚܐ ܓܘ ܡܬܘܬ̈ܐ، ܐܝܢܐ ܗܪ ܒܗܝ ܥܕܢܐ ܐܝܬ ܗܘܐ ܐܗܐ ܚܣܪܐ، embargo ܬܒܝܠܝܐ ܥܠ ܦܢܝܬܐ ܘܥܠ ܐܬܪܐ. ܡܢ ܚܕ ܓܒܐ ܐܝܬܠܘܟ ܐܦܬܐ ܩܕ ܕܝܪܬ ܡܥܡܪܬ، ܐܝܢܐ ܡܢ ܓܒܐ ܐܚܪܢܐ ܠܝܬܠܘܟ ܡܨܝܬܐ ܩܕ ܕܝܪܬ ܡܥܡܪܬ. ܐܗܐ ܝܗܘܐ ܒܥܕܢܐ ܕܓܢܗ ܒܗܘܐ ܠܗ ܪܥܝܢܐ ܬܚܡܢܬܐ ܩܕ ܡܫܬܐܣܚ ܚܕ ܡܛܟܣܬܐ، ܚܕ ܛܘܟܣܐ، ܚܕ ܫܘܬܐܣܐ ܐܝܟ ܕܦܩܕ ܠܘܟܘܢ، ܩܕ ܗܘܐ ܦܠܚܐ ܥܠ ܕܐܗܐ ܓܓܠܐ، ܥܠ ܕܐܗܐ ܚܩܠܐ. ܐܗܐ ܝܗܘܐ ܡܘܠܕܐ ܕܟܦܢܝ ܫܢܬܐ 1993 ܪܘܫܡܐܝܬ، ܐܠܐ ܒܪܥܝܢܐ 1992، ܐܝܢܐ ܗܠ ܪܘܫܡܐܝܬ ܝܗܘܐ ܠܗ 1993، ܘܐܗܐ ܫܡܐ ܕܦܩܕ ܠܘܟܘܢ، ܫܪܝܪܐܝܬ، ܬܟܪܙܬܐ ܕܥܘܕܪܢܐ ܡܫܝܚܝܐ ܢܘܗܕܪܐ عراق، ܝܢ ܒEnglish، Christian Aid Program ܢܘܗܕܪܐ عراق، ܟܦܢܝ، ܝܗܘܐ ܡܓܪܘܒܐ ܡܚܘܝܐ، ܡܚܙܘܝܐ، ܓܘ ܩܦܝܣܐ ܕܝܗ، ܓܘ abbreviation ܕܝܗ، مختصر ܕܝܗ، ܐܗܘܠ. ܝܥܢܝ ܟܦܢܝ ܝܠܗ ܚܕ، ܫܘ ܩܐܡܪܚ، ܫܘܚܠܦܐ ܠܫܢܝܐ ܝܢ ܕܪܬܡܐ ܓܘ ܟܦܢܐ، ܝܥܢܝ ܒhunger، ܟܦܢܐ ܒܥܕܢܐ ܕܓܢܗ ܕܝܢ، ܣܒܒ embargo. ܗܕܟܐ ܡܫܘܪܐ ܝܘܚ ܚܕ ܫܘܬܐܣܐ ܙܥܘܪܐ ܩܐ ܢܝܫܐ ܓܘܪܐ. ܫܘܬܐܣܐ ܙܥܘܪܐ ܒܡܥܢܝܐ ܒܡܨܝܬ̈ܐ ܗܘܠܢܝ̈ܐ ܘܟܣܦܢܝ̈ܐ ܩܐ ܡܥܒܪܢܬܐ، ܐܝܢܐ ܒܢܝܫܐ ܓܘܪܐ، ܥܠܝܐ ܗܘ ܕܝܠܗ ܕܐܘܦ ܗܠ ܗܕܝܐ ܐܡܪܚ ܠܗ، to keep the hope alive، ܩܕ ܡܚܡܚ ܠܗ ܣܒܪܐ ܚܝܐ. ܘܣܒܪܐ، ܐܡܝܢܐܝܬ ܚܒܪܐ ܕܣܒܪܐ ܝܪܡܙ ܘܡܚܘܐ ܥܠ ܕܥܬܝܕ. ܩܐ ܒܘܬ ܕܐܗܐ ܒܗܝ ܥܕܢܐ ܕܐܚܢܢ ܐܝܟ ܟܦܢܝ ܦܠܚܐ ܝܘܚ ܐܕܝܘܡ، ܐܝܢܐ ܥܝܢܢ ܓܫܘܩܐ ܝܠܗ ܘܒܚܝܪܐ ܝܠܗ ܥܠ ܕܥܬܝܕ. ܗܕܟܐ ܝܗܘܐ ܫܢܬܐ 1993 ܡܫܘܪܐ ܝܘܚ، ܓܘ ܕܗܝ ܥܕܢܐ ܕܓܢܗ ܚܕ ܡܢܕܝ ܙܥܘܪܐ، ܡܗܝܘܪܐ، ܡܫܘܪܐ ܝܘܚ ܡܗܝܘܪܐ ܟܠܦܬܐ ܣܢܝܩܐ، ܚܪܬܐ ܓܘܪܘܣܚ ܠܗ ܡܫܘܫܛܚ ܠܗ ܦܘܠܚܢܐ ܩܕ ܡܗܝܪܚ ܗܘܐ ܝܠܘܦ̈ܐ ܒܝܬ ܨܘܒܝ̈ܐ، ܩܕ ܬܡܡܝ ܪܗܛܐ ܕܝܘܠܦܢܐ، ܘܢܝܚܐ ܢܝܚܐ ܓܘ ܡܬܘܬ̈ܐ ܡܫܘܪܐ ܝܘܚ ܡܥܡܘܪܐ ܒܬ̈ܐ، ܡܫܘܪܐ ܝܘܚ ܡܥܡܘܪܐ ܡܕܪܫܝܬ̈ܐ، ܡܫܘܪܐ ܝܘܚ ܡܥܡܘܪܐ ܥܕܬ̈ܐ، ܥܘܡܪ̈ܢܐ ܕܠܐ ܫܘܚܠܦܐ ܗܠܒܬ. ܠܐܟܐ ܒܠܟܐ ܣܢܝܩܬܐ ܝܠܗ ܕܐܡܪܢ ܩܕ ܟܦܢܝ ܒܗܝ ܥܕܢܐ ܕܝܘܚ ܡܛܟܣܬܐ ܡܫܝܚܝܬܐ، ܐܠܐ ܠܐ ܝܘܚ ܡܛܟܣܬܐ ܥܕܬܢܝܬܐ. ܝܘܚ ܦܠܚܚ ܡܢ ܟܠ ܘܥܡ ܟܠ ܘܩܐ ܟܠ. ܗܕܟܐ ܓܘܝܓܐ ܝܠܗ ܦܘܠܚܢܢ ܡܢ 93 ܗܠ 2003، ܐܝܡܢ ܫܘܚܠܦܐ ܐܚܪܢܐ ܕܗܘܐ ܠܗ ܓܘ ܐܬܪܐ ܒܪܝܟܐ ܕܒܝܬ ܢܗܪܝܢ، عراق، ܐܝܡܢ ܕܛܘܟܣܐ ܕܕܥܒܪ ܢܦܠ ܗܘܐ ܠܗ، ܗܕܟܐ ܗܘܝܐ ܐܬܝܬܐ ܠܢ ܝܠܗ ܐܦܬܐ ܐܚܪܬܐ ܩܕ ܓܘܓܪܦܝܐ ܕܫܘܠܢ ܓܪܘܣܚ ܠܗ ܡܨܠܚ ܠܗ ܠܬܝܡܢܐ. ܣܒܒ ܗܠ 2003 ܡܚܘܣܪܐ ܝܘܚ ܗܘܝ ܦܘܠܚܢܐ ܓܘ ܟܢܝܫܬܐ ܕܢܘܗܕܪܐ. ܒܬܪ 2003 ܦܫܝܛܐ ܝܘܚ ܠܕܫܬܐ ܕܢܝܢܘܐ، ܘܡܢ 2003 ܒܘܫ ܩܘܢܛܪܢܐ ܝܘܚ ܘܡܘܙܝܕܐ ܝܘܚ ܦܘܠܚܢܐ ܓܘ ܕܫܬܐ ܕܢܝܢܘܐ ܒܬܪܝ ܐܘܪ̈ܚܬܐ، ܒܟܡܝܘܬܐ، كمياً، ܘܒܙܢܢܝܘܬܐ، نوعياً. ܣܒܒ ܐܚܢܢ ܐܝܬܠܢ ܚܝܪܬܢ ܠܕܫܬܐ ܕܢܝܢܘܐ ܠܐ ܝܠܗ ܐܚܟܝ جغرافيا، ܝܠܗ ܕܥܬܝܕ، ܝܠܗ ܗܝܝܘܬܐ، ܝܠܗ ܬܢܝܢܘܬܐ ܡܥܡܪܬܐ ܘܚܡܝܬܐ ܘܢܛܪܬܐ ܕܝܘܬ. ܐܕܝܘܡ ܒܠܟܐ ܒܬ ܐܬܚ ܕܘܪܫܐ ܐܚܪܢܐ، ܐܕܝܘܡ ܡܢ ܒܬܪ ܬܪܝ ܫܢ̈ܐ ܡܢ ܕܐܗܐ ܫܘܚܠܦܐ ܕܗܘܐ ܠܗ ܓܘ ܐܬܪܐ ܕܕܥܫ ܘܪܗܝܒܝ̈ܐ ܥܒܕ ܠܗܘܢ ܩܐ ܥܡܐ ܐܬܘܪܝܐ ܗܘܐ ܬܘܬܒܐ ܓܘ ܐܬܪܐ ܕܓܢܗ ܘܓܘ ܐܬܪ̈ܘܬܐ ܫܒܒ̈ܐ. ܐܕܝܘܡ ܒܚܙܝܐ ܝܘܚ ܟܪܬܢ ܒܘܫ ܝܩܘܪܬܐ ܝܠܗ. ܐܝܢܐ ܬܘܕܝ ܠܡܪܝܐ، ܬܘܕܝ ܠܡܪܝܐ ܩܕ ܐܝܬܢ ܐܢܫ̈ܐ، ܐܝܬܢ ܫܘܬܐܣ̈ܐ ܕܐܝܬܠܗ ܪܚܡܬ ܐܢܫܘܬܐ ܘܪܚܡܬ ܐܘܡܬܢܝܘܬܐ ܘܪܚܡܬ ܡܫܝܚܝܘܬܐ، ܩܕ ܡܗܘܝܪ ܠܢ ܝܠܗ ܩܕ ܗܘ ܗܝܒܝ، ܗܘ ܣܒܪܐ، ܓܪܒܚ ܡܚܡܚ ܠܗ ܚܝܐ ܓܘ ܢܦܫܬܐ ܘܓܘ ܟܠܦܬܐ ܘܓܘ ܒܢܝ̈ ܐܘܡܬܢ ܐܬܘܪܝܬܐ ܘܒܢܝ̈ ܐܬܪܐ ܓܘܢܐܝܬ. ܒܣܝܡܐ ܪܒܐ. ܐܬܝ ܟܠ ܚܕ ܢܘܩܙܐ ܕܝܬ ܗܡܙܝܡܐ ܒܝܗ ܒܠܟܐ ܬܘܐ ܒܥܝܐ ܝܠܗ ܚܕ ܕܘܪܫܐ ܘܚܕ ܚܘܪܙܐ ܝܪܝܟܐ، ܒܣ ܐܚܢܝ ܡܓܪܒܚ ܕܐܬܚ ܠܟܠܗ. ܩܡ ܟܠ ܡܢܕܝ ܐܬܝ ܐܡܪܘܟ ܐܬܝ ܚܕ ܐܪܟܕܝܩܘܢ، ܐܬܝ ܚܕ ܩܫܐ ܓܘ ܥܘܡܪܐ ܕܡܕܢܚܐ. ܐܘܐ ܫܘܬܐܣܐ ܕܝܘܟܘܢ ܐܣܝܪܐ ܝܠܗ ܒܥܘܡܪܐ ܕܡܕܢܚܐ ܒܣ، ܐܣܝܪܐ ܝܠܗ ܒܣ ܒܡܫܝܚܝ̈ܐ ܘܠܐ ܩܐ ܡܢܝ ܝܠܗ؟ ܐܚܢܢ ܐܝܟ ܟܦܢܝ ܝܘܚ ܛܘܟܣܐ ܡܫܝܚܝܐ، ܐܠܐ ܠܐ ܝܘܚ ܐܣܝܪ̈ܐ ܗܝܟ ܚܕ ܡܢ ܥܕܬ̈ܐ ܕܐܝܬܠܢ ܐܝܩܪܐ ܩܐ ܟܠܗ. ܐܚܢܢ ܒܪܘܚܐ ܡܫܝܚܝܬܐ ܦܠܚܚ، ܒܚܘܒܐ ܡܫܝܚܝܐ ܦܠܚܚ، ܐܠܐ ܠܐ ܝܘܚ ܗܘ ܪܘܚܐ ܘܗܘ ܚܘܒܐ ܡܫܝܚܝܐ ܠܐ ܝܘܚ ܡܬܘܚܡܐ ܠܗ ܓܘ ܚܕ ܛܪܐ، ܓܘ ܚܕ frame، ܐܣܝܪܐ ܒܦܠܢ ܥܕܬܐ. ܟܐ ܦܠܚܚ ܡܢ ܟܠ ܥܕܬ̈ܐ ܩܐ ܛܘܦܣܐ ܐܡܪܚ، ܗܪ ܫܒܘܩ ܡܫܡܗܚ ܒܫܡܢ̈ܐ. ܟܐ ܦܠܚܚ ܡܢ ܥܕܬܐ ܕܡܕܢܚܐ، ܟܐ ܦܠܚܚ ܡܢ ܥܕܬܐ ܥܬܝܩܬܐ ܕܡܕܢܚܐ، ܟܐ ܦܠܚܚ ܡܢ ܥܕܬܐ ܟܠܕܝܬܐ ܩܬܘܠܝܩܝܬܐ، ܟܐ ܦܠܚܚ ܡܢ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܟܐ ܦܠܚܚ ܡܢ ܥܕܬܐ ܣܘܪܝܝܬܐ ܩܬܘܠܝܩܝܬܐ، ܐܘܦ ܙܐ ܟܐ ܦܠܚܚ ܡܢ ܥܕܬܐ ܐܪܡܢܝܬܐ. ܩܐ ܒܘܬ ܕܐܗܐ ܦܠܝܚܐ ܡܢ ܟܠ ܩܐ ܟܠ. ܩܐ ܟܠ ܐܢ ܥܘܡܪ̈ܢܐ، ܟܠ ܐܢ ܥܕܬ̈ܐ ܡܘܕܟܪܝ ܠܝ، ܩܐ ܛܘܦܣܐ ܡܡܪܚ ܥܘܡܪ̈ܢܐ، ܡܡܪܚ ܒܬܘ̈ܬܐ ܕܩܫ̈ܐ، ܥܒܝܕܐ ܝܘܚ ܚܘܪܙܐ ܩܐ ܝܘܠܦܢܐ ܡܫܝܚܝܐ، ܝܘܠܦܢܐ ܥܕܬܢܝܐ، ܝܘܠܦܢܐ ܕܠܫܢܐ ܘܫܪܟܐ. ܠܐ ܐܚܟܝ ܐܗܐ، ܐܝܢܐ ܐܘܦ ܙܐ ܟܠ ܐܝܡܢ ܕܗܘܝܬܐ ܠܢ ܝܠܗ ܡܨܝܬܐ، ܦܠܝܚܐ ܝܘܚ ܐܘܦ ܩܐ ܣܢܝܩ̈ܐ ܕܡܠܬ̈ܐ ܐܚܪ̈ܢܐ، ܦܪܝܫܐܝܬ ܓܘ ܕܐܢܝ ܬܪܬܝ ܫܢ̈ܐ ܐܚܪ̈ܝܐ ܐܝܙܝܕܝ̈ܐ ܩܐ ܛܘܦܣܐ. ܚܘܢܘ̈ܬܢ ܕܣܢܝ̈ܐ، ܐܢܝ ܕܝܗܘܐ ܒܘܫ ܣܦܚܬܐ ܩܫܝܬܐ ܗܘܝܬܐ ܠܗ، ܣܢܝܩܘܬܐ ܒܘܫ ܪܒܐ ܝܠܗ، ܗܕܟܐ ܘܡܢܝܢܐ ܙܐ ܕܣܢܝܩ̈ܐ ܒܘܫ ܪܒܐ ܝܠܗ، ܗܕܟܐ ܩܐ ܕܝܗ ܒܝܗ ܦܠܝܚܐ ܝܘܚ. ܒܥܝܢ ܐܡܪܢ ܫܒܘܩ ܡܬܢܐ ܒܚܕ ܫܟܠܐ ܐܚܪܢܐ ܒܠܟܐ ܒܘܫ ܗܘܝ ܓܠܝܐ ܩܐ ܫܡܘܥܐ ܘܚܙܝܢܐ. ܩܕ ܟܦܢܝ ܒܟܡܝܘܬܐ ܕܦܘܠܚܢܐ ܕܝܗ، ܝܘܚ ܕܝܘܚ ܚܕ ܫܘܬܐܣܐ ܓܘܪܐ. ܚܕ ܫܘܬܐܣܐ ܓܘܪܐ ܓܘ ܦܢܝܬܐ، ܟܐ ܦܠܚܚ ܡܢ ܣܢܝܩܘ̈ܬܐ ܕܡܠܬ̈ܐ، ܣܢܝܩܘ̈ܬܐ ܦܪ̈ܝܫܐ ܦܪ̈ܝܫܐ ܘܬܚܘܬ umbrella ܕUN، ܐܡܘ̈ܬܐ ܡܚܝܕ̈ܐ، ܝܥܢܝ. ܠܐ ܝܘܚ ܚܕ ܫܘܬܐܣܐ ܙܥܘܪܐ ܩܕ ܠܐ ܝܘܚ ܣܢܝܩܐ ܕܗܘܐ ܠܗ ܡܨܕܪܢܘܬܐ ܝܢ cooperation ܡܢ ܐܚܪ̈ܢܐ، ܠܐ. ܟܐ ܦܠܚܚ ܓܘ cooperation ܡܢ ܟܠܗ، ܘܐܠܐ ܬܪܝ ܡܢܕܝܢ̈ܐ ܫܒܘܩ ܠܢ ܦܪ̈ܝܫܐ ܡܢ ܫܘܬܐܣ̈ܐ ܐܚܪ̈ܢܐ. ܚܕ ܝܠܗ ܚܘܪܙܐ ܕܥܕܬܢܝܐ ܘܝܘܠܦܢܐ ܡܫܝܚܝܐ ܕܥܒܕܚ ܠܗ، ܣܒܒ ܫܘܬܐܣ̈ܐ ܐܚܪ̈ܢܐ ܠܐ ܥܒܕܝ ܠܗ. ܐܗܐ ܐܝܬܠܢ ܐܝܩܪܐ ܩܕ ܐܚܢܢ ܝܘܚ ܗܘ ܫܘܬܐܣܐ ܝܚܝܕܝܐ ܕܥܒܕ ܡܢܕܝ ܦܠܚ ܠܗ. ܘܗܘ ܕܬܪܝ ܝܘܚ ܐܘܦ ܙܐ ܫܘܬܐܣܐ ܝܚܝܕܝܐ ܕܥܒܕ ܠܗ ܝܠܗ ܡܚܡܝܬܐ ܘܢܛܪܬܐ ܕܠܫܢܐ ܘܐܝܬܘܬܐ ܐܘܡܬܢܝܬܐ. ܩܐ ܛܘܦܣܐ ܕܘܪܝܬܐ ܕܠܫܢܐ ܘܡܠܦܢܘܬܐ ܕܠܫܢܐ، ܛܒܥܐ ܕܟܬܒ̈ܐ ܕܠܫܢܐ، ܡܪܝܙܐ ܕܚܠܩܝ̈ܬܐ، ܕܘܪܫܐ ܒܘܬ ܬܫܥܝܬܢܝܐ ܘܫܪܟܐ. ܐܢܐ ܫܘܬܐܣ̈ܐ ܐܚܪ̈ܢܐ ܬܒܝܠܝ̈ܐ ܕܗܘܝ ܒܣܝܡ̈ܐ ܒܦܠܚܐ ܠܗ ܚܕ ܡܗܝܘܪܐ ܓܘ ܣܢܝܩܘܬܐ، ܐܝܢܐ ܐܢܐ ܬܪܝ ܡܢܕܝܢ̈ܐ ܠܐ ܬܚܡܢܝ، ܣܒܒ ܠܐ ܝܠܗ ܘܠܝܬܐ. ܘܠܝܬܐ ܝܠܗ ܒܙܘܕܐ ܕܪܡܢܐ، ܣܡܣܡܐ، ܣܢܝܩܘܬܐ ܕܩܝܛܐ، ܣܢܝܩܘܬܐ ܕܣܬܘܐ، ܐܢܝ ܕܐܘܦ ܐܚܢܢ ܥܒܕܚ ܠܗ، ܐܝܢܐ ܐܚܢܢ ܥܒܕܚ ܐܢܐ ܬܪܝ ܡܢܕܝܢ̈ܐ ܙܘܕܢ̈ܐ، ܘܐܝܐ ܝܠܗ ܕܝܗܒܠ ܠܢ ܝܠܗ ܚܕ ܡܢܕܝ ܦܪܝܫܐ، ܚܕ ܛܝܡܐ ܘܚܕ ܫܟܠܐ ܦܪܝܫܐ ܩܐ ܟܦܢܝ. ܚܙܝܐ ܝܘܚ ܗܡܫܐ، ܟܐ ܐܡܪܚ ܠܗ ܘܒܐܡܪܐ ܝܘܚ ܠܗ، ܚܙܝܐ ܝܘܚ ܩܕ ܡܨܝܐ ܝܘܚ ܓܘ ܕܐܢܐ 23 ܫܢ̈ܐ ܡܗܝܪܚ ܠܗ ܒܢܝ̈ ܐܘܡܬܢ ܐܬܘܪܝܬܐ ܘܒܢܝ̈ ܡܠܬܢ ܓܘܢܐܝܬ، ܐܝܢܐ ܒܘܫ ܙܘܕܐ ܒܚܕܚ، ܚܙܝܐ ܝܘܚ ܕܝܘܚ ܡܗܘܪܐ، ܐܝܢܐ ܒܘܫ ܙܘܕܐ ܒܚܕܚ، ܐܝܡܢ ܕܗܘܐ ܫܝܢܐ ܘܫܠܡܐ ܓܘ ܐܬܪܐ ܘܡܢܬܝܬܐ ܓܘ ܐܬܪܐ ܩܕ ܡܠܬܢ ܠܝܫ ܣܢܩܐ ܠܗܝܪܬܢ. ܗܘ ܒܘܫ ܡܚܕܝܢܐ ܐܘܢ ܝܠܗ ܗܘ ܚܠܡܐ ܒܣܝܡܐ، ܗܘ ܝܠܗ ܒܦܠܚܐ ܩܐ ܕܝܗ. ܒܠܟܐ ܐܘܐ ܐܬܝ ܡܗܡܙܘܡܐ ܝܬܘܢ ܐܡܝܢܐܝܬ ܒܕܥܬܝܕ ܡܘ ܒܬ ܗܘܐ، ܐܝܐ ܒܕ ܕܥܪܚ ܠܗ ܒܚܪܬܐ ܒܬ ܐܡܪܚ ܕܐܟܝ ܒܚܙܝܬܘܢ ܕܥܬܝܕ ܕܝܘܟܘܢ. ܐܬܝ ܐܡܪܘܟ ܦܠܚܐ ܝܬܘܢ ܡܢ ܟܠܗ ܥܘܡܪ̈ܢܐ، ܡܢ ܟܠܗ ܫܘܬܐܣ̈ܐ، ܡܢ ܟܠܗ ܕܝܢܐ ܬܡܐ. ܟܠܝܬܘܟܘܢ ܡܢ ܦܘܠܚܢܐ ܕܓܒ̈ܐ ܝܢ ܡܢ ܓܒ̈ܐ ܕܥܡܢ ܕܦܠܚܝ ܒܚܩܠܐ ܕܥܡܢ؟ ܕܐܟܝ ܝܠܗ ܒܚܕ، ܒܠܟܐ ܐܢܝ ܐܝܬܠܢ ܚܕ ܚܘܪܙܐ، ܚܕ ܬܟܪܙܬܐ ܕܓܢܝܗܝ، ܠܐ ܗܘܐ ܩܛܪܐ ܬܡܐ. ܐܝܬܢ ܪܒܐ ܫܘܬܐܣ̈ܐ ܕܗܝܪ̈ܝܬܐ ܐܣܝܪ̈ܐ ܝܢܐ ܒܓܒ̈ܐ. ܐܚܬܘܢ ܦܘܠܚܢܘܟܘܢ ܡܢ ܓܒ̈ܐ ܘܡܢ ܕܐܢܝ ܫܘܬܐܣ̈ܐ ܕܝܢܐ ܐܣܝܪ̈ܐ ܒܓܒ̈ܐ، ܕܝܠܢܐܝܬ ܡܘ ܓܒܐ ܕܐܢܫܝܐ ܕܗܝܪ̈ܝܬܐ ܘܗܕܟܐ ܡܢܕܝܢ̈ܐ، ܐܝܟܐ ܝܬܘܢ؟ ܐܚܢܢ ܐܝܬܠܢ ܐܝܩܪܐ ܓܘܪܐ ܩܐ ܦܘܠܚܢܐ ܐܘܡܬܢܝܐ ܦܘܠܝܛܝܩܝܐ، ܦܝܫܐ ܝܠܗ ܦܠܝܚܐ ܘܦܝܫܐ ܝܠܗ ܦܠܝܚܐ ܘܐܢ ܡܪܝܐ ܨܦܝܝ ܒܬ ܦܐܫ ܦܠܝܚܐ ܒܓܘܫܡܢ ܐܘܡܬܢܝܐ ܦܘܠܝܛܝܩܝܐ ܟܠܗ. ܐܝܬܠܢ ܐܝܩܪܐ ܩܐ ܟܠܗ، ܡܝܩܪܚ ܪܥܝܢܐ ܕܟܠܗ، ܐܝܢܐ ܒܓܫܩܬܢ ܘܡܢ ܢܣܝܢܢ ܘܒܝܕܥܬܢ ܘܫܩܠܬܢ ܝܗܒܠܬܢ ܡܢ ܬܒܝܠ، ܫܘܬܐܣ̈ܐ ܬܒܝܠܝ̈ܐ، ܩܕ ܒܚܙܝܐ ܝܘܚ، ܚܙܝܐ ܝܘܚ ܘܒܚܙܝܐ ܝܘܚ ܩܕ ܫܘܠܐ ܐܢܫܝܐ ܠܐ ܝܠܗ ܫܪܝܪܬܐ ܘܠܐ ܝܠܗ ܨܦܝܝ ܩܐ ܝܘܬܪܢܐ ܕܝܘܠܦܢܐ، ܩܐ ܝܘܬܪܢܐ ܫܘܠܐ ܐܢܫܝܐ ܕܦܐܫ ܐܣܝܪܐ ܒܓܘܫܡܐ ܦܘܠܝܛܝܩܝܐ. ܗܡܫܐ ܦܘܠܚܢܐ ܐܢܫܝܐ ܐܢ ܗܘܐ ܚܐܪܐ ܡܢ ܐܣܘܪܐ ܦܘܠܝܛܝܩܝܐ، ܡܢ ܐܣܘܪܐ ܒܓܘܫܡܐ ܦܘܠܝܛܝܩܝܐ، ܒܘܫ ܗܘܐ ܡܥܒܕܢܘܬܐ، ܒܘܫ ܗܘܐ ܦܐܪ̈ܐ ܐܢܫܝ̈ܐ ܒܣܝܡ̈ܐ. ܒܘܬ ܗܕܟ ܐܚܢܢ ܡܚܘܡܝܐ ܝܘܚ ܓܢܢ ܡܢ ܝܘܡܐ ܩܕܡܝܐ ܘܗܠ ܐܕܝܘܡ ܒܬ ܡܚܡܚ ܠܗ ܓܢܢ ܚܐܪ̈ܐ ܡܢ ܐܣܘܪܐ ܡܛܘܟܣܐ ܝܢ ܐܣܘܪܐ ܦܘܠܝܛܝܩܝܐ. ܗܠܒܬ ܥܒܘܕ̈ܐ ܕܟܦܢܝ، ܝܢ ܡܫܬܐܣܢ̈ܐ ܕܟܦܢܝ، ܡܕܒܪ̈ܢܐ ܕܟܦܢܝ، ܒܠ ܟܠ ܚܕ ܡܢܗ ܚܐܪܐ ܝܠܗ ܕܗܘܐ ܠܗ ܪܥܝܢܐ ܕܝܗ ܦܘܠܝܛܝܩܝܐ، ܘܚܪܬܐ ܒܐܘܐ ܚܕ ܡܢܕܝ ܙܕܩܐ ܝܠܗ، ܙܕܩܐ ܕܟܠ ܚܕ ܦܪܨܘܦܐ ܝܠܗ. ܐܝܢܐ ܗܡܙܘܡܢ ܥܠ ܫܘܝܬܐ ܕܓܘܫܡܐ ܘܫܘܬܐܣܐ ܕܟܦܢܝ، ܠܝܬܠܢ ܐܣܘܪܐ ܘܠܐ ܙܐ ܦܠܚܚ ܐܝܟ ܬܟܪܙܬܐ ܦܘܠܝܛܝܩܝܬܐ، ܐܠܐ ܐܝܟ ܬܟܪܙܬܐ ܐܢܫܝܬܐ. ܘܐܢܐ ܡܗܡܘܢܐ ܝܘܢ، ܐܝ ܥܕܢܐ ܕܝܘܚ ܡܗܝܘܪܐ ܐܢܫ̈ܢ، ܫܒܘܩ ܐܡܪܚ ܓܘ ܫܠܘܬ ܢܝܢܘܐ، ܐܢ ܕܝܠܗ ܐܕܝܘܡ ܢܝܫܐ ܕܟܠ ܓܘܫܡܢ ܦܘܠܝܛܝܩܝܐ ܕܦܠܚܝ ܬܡܐ ܦܘܠܝܛܝܩܝܐ، ܗܘܐ ܠܗ ܚܕ ܚܐܪܬܐ ܦܘܠܝܛܝܩܝܬܐ ܩܐ ܕܝܗ. ܐܚܢܢ ܡܢ ܓܒܐ ܕܓܢܢ ܟܦܢܝ ܐܝܡܢ ܕܡܗܝܪܚ ܐܢܫ̈ܢ ܩܕ ܕܥܪܝ ܓܘ ܫܠܘܬ ܢܝܢܘܐ، ܐܝܡܢ ܕܡܗܝܪܚ ܐܢܫ̈ܢ ܩܕ ܒܢܝ ܚܝܘܬܝܗܝ ܓܘ ܕܫܬܐ ܕܢܝܢܘܐ، ܐܝܡܢ ܡܦܪܝܚ ܦܘܠܚܢ̈ܐ ܩܐ ܐܢܫ̈ܢ ܓܘ ܕܫܬܐ ܕܢܝܢܘܐ، ܡܡܪܚ ܡܕܪ̈ܫܝܬܐ ܓܘ ܕܫܬܐ ܕܢܝܢܘܐ، ܐܝ ܥܕܢܐ ܐܚܢܢ ܡܗܝܘܪܐ ܝܘܚ ܩܐ ܕܐܢܝ ܓܘܫܡܢ ܦܘܠܝܛܝܩܝܐ ܩܕ ܡܬܝ ܐܝ ܚܐܪܬܐ ܗܘ ܦܘܠܝܛܝܩܝܐ ܠܐܝܬܘܬܐ، ܒܝܕ ܐܝܩܪܐ ܕܐܝܬܠܢ ܩܐ ܕܝܗ، ܒܝܕ ܐܘܪܚܐ ܕܐܢܝ ܒܚܙܝܐ ܝܠܗ ܒܘܫ ܡܘܬܪܢܬܐ ܩܐ ܕܝܗ. ܪܒܐ ܨܦܝܝ. ܗܘ ܫܘܠܐ ܕܦܠܚܝܬܘܢ ܠܗ، ܠܐ ܡܘܓܒܐ ܐܢܫܝܐ ܒܣ ܗܝܪ̈ܝܬܐ ܘܓܘܠ̈ܐ ܘܡܐܟܘܠܬܐ ܘܕܪ̈ܡܢܢܐ ܘܗܕܟܐ ܡܢܕܝܢ̈ܐ. ܐܝܬܢ ܫܘܠܐ ܡܪܕܘܬܢܝܐ، ܫܘܠܐ ܝܘܠܦܢܝܐ ܕܡܠܦܝܬܘܢ ܠܫܢܐ، ܡܡܪܝܬܘܢ ܡܕܪ̈ܫܝܬܐ، ܐܘܦ ܒܠܟܐ ܗܝܪܝܬܘܢ ܒܙܘܙ̈ܐ ܩܐ ܦܘܠܚܢ̈ܐ ܡܪܕܘܬܢܝ̈ܐ ܕܝܢܐ ܬܡܐ. ܐܘܐ ܫܘܠܐ ܒܚܫܒܬܝ ܪܒܐ ܓܘܪܐ ܝܠܗ. ܒܬ ܗܘܝܬܘܢ ܣܢܝܩܐ ܪܒܐ ܠܙܘܙ̈ܐ ܒܘܫ ܙܘܕܐ ܡܢ ܗܝܪ̈ܝܬܐ ܐܢܫܝ̈ܐ ܒܣ. ܐܢܝ ܙܘܙ̈ܐ ܕܝܘܟܘܢ ܡܐܝܟܐ ܝܢܐ ܒܐܬܝܐ؟ ܗܝܪ̈ܝܬܐ ܕܡܛܝ ܠܘܟܘܢ، ܕܡܡܛܝܬܘܢ ܠܗܘܢ ܩܐ ܐܢܫ̈ܐ، ܡܐܝܟܐ ܝܢܐ ܡܛܝܘܟܘܢ؟ ܘܡܢ ܡܢܝ ܦܠܚܝܬܘܢ؟ ܬܘܕܝ ܣܓܝ، ܒܣܝܡܐ ܪܒܐ، ܒܘܩܪܐ ܪܒܐ ܐܠܨܝܐ ܝܠܗ ܕܦܐܫ ܡܘܢܗܪܐ ܒܟܠ ܦܬܝܚܘܬܐ. ܡܢ ܩܕܡ ܕܐܬܢ ܡܢ ܐܝܟܐ ܝܠܗ ܡܒܘܥܐ ܕܥܘܕܪܢܐ ܟܣܦܢܝܐ ܩܐ ܬܟܪܙܝܬܢ، ܒܥܝܢ ܒܥܕܢܐ ܕܡܫܪܘܪܐ ܝܘܢ ܠܡܢܕܝ ܕܦܩܕ ܠܘܟܘܢ ܩܕ ܚܘܪܙܐ ܡܪܕܘܬܢܝܐ ܘܬܫܥܝܬܢܝܐ ܡܘܕܥܢܘܬܐ ܒܘܬ ܗܝܝܘܬܢ ܐܘܡܬܢܝܬܐ ܘܗܝܝܘܬܢ ܡܫܝܚܝܬܐ ܡܪܕܘܬܢܝܬܐ ܣܢܝܩܬܐ ܝܠܗ ܗܘܐ ܠܗ ܚܘܪܙܐ، ܣܢܝܩܬܐ ܝܠܗ ܪܒܐ ܦܘܠܚܢܐ ܟܫܝܪܐ ܘܒܬ ܡܕܝܢ ܛܘܦܣܐ ܐܠܗ ܕܝܗ. ܐܠܐ ܒܥܝܢ ܡܘܣܦܢ ܚܕ ܡܢܕܝ ܐܚܪܢܐ، ܟܐ ܦܠܚܚ ܠܗ ܐܝܟ ܟܦܢܝ، ܦܪܝܫܐܝܬ ܦܪܨܘܦܐܝܬ ܒܓܢܝ ܘܒܙܐ ܙܐ ܚܒܪ̈ܘܬܝ ܓܘ ܟܦܢܝ، ܝܠܗ ܕܐܡܪܚ ܠܗ ܒܠܫܢܐ ܐܢܓܠܝܫܝܐ advocacy، المناصرة ܒܥܪܒܝ، ܝܥܢܝ ܩܕ ܒܡܥܢܝܐ ܡܕܥܬܐ ܕܣܢܝܩܘܝܬ̈ܐ ܐܢܫܝ̈ܐ ܘܦܘܠܝܛܝܩܝ̈ܐ ܘܡܪܕܘܬܢܝ̈ܐ ܕܒܢܝ̈ ܡܠܬܢ ܩܐ ܬܒܝܠ. ܓܘ ܡܢ ܕܐܗܐ ܩܐ ܛܘܦܣܐ ܡܢ 2014 ܗܠ ܐܕܝܘܡ، ܬܠܬܐ ܓܗ̈ܐ ܦܝܫܐ ܝܘܢ ܡܩܘܒܠܢ ܙܒܝܢܘܬܐ ܩܕ ܝܗܘܢ ܡܡܠܠܐ ܓܘ برلمان الأوروبي، برلمان ܕܝܘܪܘܦ، ܩܐ ܡܕܥܬܐ ܘܕܝܗ. ܚܕ ܕܪܝܐ ܣܦܪܝܘܡܐ ܘܦܪܣ ܚܙܘܐ ܐܬܝ ܬܦܩܝ ܒܝܢ، ܠܐ ܐܚܟܝ ܩܕ ܕܪܫܝ ܩܕ ܡܕܥܝ ܡܘܕܝ ܣܢܝܩܘܝܬ̈ܐ ܕܣܬܘܐ ܝܢ ܡܘܕܝ ܣܢܝܩܘܝܬ̈ܐ ܕܩܝܛܐ ܒܥܒܕܐ ܝܘܚ ܝܢ ܕܐܟܝ mobile clinic، عيادة المتنقلة، ܕܐܟܝ ܣܚܒܘܪܐ ܠܡܬܘܬ̈ܐ ܩܐ ܗܝܘܪܐ ܐܢܫ̈ܐ، ܐܠܐ ܐܘܦ ܙܐ ܕܪܫܚ ܘܡܕܥܚ ܩܡܘܕܝ ܐܗܐ ܓܕܫܐ ܗܘܐ ܠܗ، ܘܕܐܟܝ ܝܠܗ ܬܚܡܢܬܢ ܩܕ ܐܗܐ ܓܗܐ ܫܟܠܐ ܘܩܕ ܕܐܪ ܫܝܢܐ ܘܫܠܡܐ ܓܘ. ܝܥܢܝ ܐܬ ܐܡܪܚ ܠܗ advocacy. ܚܕܪܝܐ ܬܠܒܝܙܝܘܢܬ̈ܐ ܕܝܘܪܘܦ ܐܬܝܐ ܝܢܐ ܥܒܝܕܐ ܝܢܐ ܓܘ ܚܘܪܙܐ ܪܒܐ ܓܘܪܐ، ܩܐ ܛܘܦܣܐ ARD، ZDF ܕܐܠܡܢܝܐ، ܐܘܣܬܪܠܝܐ، sorry، ܐܘܣܬܪܝܐ، ܢܡܣܐ، ܡܢ Channel 4 ܕUK. ܘܚܕܪܝܐ ܟܬܒ̈ܐ، ܩܐ ܛܘܦܣܐ ܓܘ ܕܐܢܝ ܬܪܝ ܫܢ̈ܐ ܙܘܕܐ ܠܐܫܬܐ ܫܒܥܐ ܟܬܒ̈ܐ ܦܠܛ ܠܗܘܢ ܒܘܬ ܡܠܬܢ ܕܠܐܟܐ، ܓܘܗ ܟܦܢܝ، ܓܘܗ ܦܪܨܘܦܐܝܬ ܡܩܒܠܢܘܝܬ̈ܐ ܡܕܥܝܬܐ، ܠܐ ܐܚܟܝ ܒܘܬ ܡܘܕܝ ܒܥܒܕܐ ܝܘܚ ܐܡܪܝ، ܐܠܐ ܒܘܬ ܫܘܐܠܐ ܓܢܗ، ܙܒܘܬܐ ܐܘܡܬܢܝܬܐ، ܙܒܘܬܐ ܐܢܫܝܬܐ ܕܐܗܐ ܡܠܬ ܘܡܠܬ̈ܐ ܐܚܪ̈ܢܐ ܕܒܚܝܐ ܡܢܗ، ܦܝܫܐ ܝܠܗ ܡܘܚܘܝܬܐ ܡܘܚܙܝܬܐ ܓܘ ܣܦܪ ܝܘܡܐ. ܗܕܝܐ ܡܢ ܩܕܡ ܕܐܗܐ ܡܩܒܠܢܘܬܐ ܐܝܬ ܗܘܐ ܠܝ ܬܠܝܦܘܢ ܝܘܡ ܡܢ ܣܦܪ، ܫܘ ܐܡܪܚ، ܣܦܪ ܙܒܢܐ ܫܒܘܥܝܬܐ، ܝܠܗ Die Zeit، ܣܦܪ ܙܒܢܐ ܫܒܘܥܝܬܐ ܒܘܫ ܪܘܝܚܬܐ ܓܘ German، ܦܠܛܐ ܟܠ ܚܡܫܒܫܒܐ، ܘܗܕܐ ܡܩܒܠܢܘܬܐ ܒܘܬ ܐܗܘܠܬܐ ܡܚܝܪܬܐ ܚܕܬܐ ܡܢ ܒܬܪ ܫܠܘܐ ܕܢܝܢܘܐ ܡܢ ܒܬܪ ܡܘܨܠ. ܦܐ ܒܥܝܢ ܕܥܪܢ ܗܕܐ ܠܒܘܩܪܘܟ ܗܕܝܐ، ܩܕ ܐܡܪܢ ܐܝܢ ܘܐܡܝܢ. ܩܕ ܦܘܠܚܢܐ ܡܪܕܘܬܢܝܐ ܝܠܗ ܚܕ ܣܗܡܐ ܐܠܨܝܐ ܓܘ ܦܘܠܚܢܢ ܐܝܟ ܟܦܢܝ، ܩܐ ܛܘܦܣܐ ܡܛܒܥܬܐ ܕܢܨܝܒܝܢ ܕܝܘܚ ܫܘܬܐܣܐ ܠܗ ܓܘ ܫܠܘܐ ܕܢܝܢܘܐ ܓܘ ܡܬܐ ܕܫܪܦܝܐ، ܡܢ ܩܕܡ ܚܡܫܐ ܫܢ̈ܐ، ܐܪܒܥܐ ܫܢ̈ܐ ܘܦܠܓܐ، ܗܠ ܗܕܝܐ ܙܘܕܐ ܠ350 ܟܬܒ̈ܐ ܒܠܫܢܐ ܕܓܢܢ ܝܢ ܒܘܬ ܓܢܢ ܛܒܥܬܐ ܝܠܗ، ܫܒܘܩ ܡܢ ܡܓܠܐ ܘܣܦܪ ܝܘܡܐ. ܐܗܐ ܕܘܪ̈ܝܬܐ ܕܠܫܢܐ، ܟܠ ܩܝܛܐ ܕܘܪ̈ܝܬܐ ܕܠܫܢܐ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ ܕܝܠܗ ܥܕܢܐ ܪܒܐ ܐܝܟܬܐ ܩܕ ܐܢܫܐ ܗܡܙܡ ܒܘܬ ܕܝܗ. ܐܝܢܐ ܩܕ ܕܥܪܢ ܠܒܘܩܪܐ، ܡܐܝܟܐ ܝܠܗ ܐܗܐ ܟܣܦܐ، ܡܐܝܟܐ ܝܠܗ ܗܝܪܬܐ. ܕܘܙܘܬܐ ܚܕ ܟܪܬܐ ܪܒܐ ܝܩܘܪܬܐ، ܐܝܢܐ ܬܘܕܝ ܠܡܪܝܐ ܒܐܡܪܐ ܝܘܢ ܩܕ ܐܝܬܠܢ ܐܢܝ ܐܣܘܪ̈ܐ ܒܣܝܡ̈ܐ، ܐܢܝ ܕܝܠܗ ܐܬܝܐ ܡܢ ܒܒܪܘܬܐ، ܡܢ ܡܗܘܡܢܘܬܐ، ܠܐ ܐܚܟܝ ܫܪܝܟܘܬܐ ܕܪܥܝܢܐ، ܐܠܐ ܐܘܦ ܙܐ ܡܗܘܡܢܘܬܐ ܒܐܘܪܚܐ ܕܦܘܠܚܢܐ، transparency ܕܐܡܪܚ، شفافية، ܘܡܛܟܣܬܐ ܕܦܘܠܚܢܐ ܒܚܕܐ ܐܘܪܚܐ ܨܦܝܬܐ، ܩܕ ܟܠ ܡܢܕܝ ܕܝܠܗ ܦܝܫܐ ܝܗܒܐ ܒܚܫܐ ܝܠܗ ܠܕܗܝ ܕܘܟܬܐ ܕܓܪܓ ܐܙܠ. ܠܐܟܐ ܒܥܝܢ ܐܡܪܢ ܬܪܝ ܡܢܕܝܢ̈ܐ ܩܐ ܛܘܦܣܐ. ܚܕ، ܗܠ ܟܡܐ ܡܛܝܐ ܝܠܗ ܗܝܪܬܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܩܐ ܦܘܪܚܐ ܕܟܦܢܝ، ܡܨܢ ܐܡܪܢ ܒܟܠ ܚܕܘܬܐ، ܒܟܠ ܐܝܩܪܐ، ܩܕ ܫܢܬܐ ܕܥܒܪ ܩܐ ܛܘܦܣܐ ميزانية، balance ܕܟܦܢܝ ܝܢ financial ܕܝܗ، ܡܒܘܥܐ ܕܚܕ ܫܢܬܐ ܝܗܘܐ ܩܘܪܒܐ 3 ܡܠܝܘܢ̈ܐ ܝܘܪܘ ܩܐ ܚܘܪܙܐ ܦܪ̈ܝܫܐ ܦܪ̈ܝܫܐ، ܠܐ ܐܚܟܝ ܚܘܪܙܐ ܡܪܕܘܬܢܝܐ ܗܠܒܬ، ܚܘܪܙܐ ܓܘܢܝܐ ܕܟܦܢܝ. ܡܐܝܟܐ ܝܢܐ ܡܒܘܥܐ، ܬܘܕܝ ܠܡܪܝܐ ܒܕܥܪܢ ܐܡܪܢ، ܩܐ ܫܘܬܐܣ̈ܐ، ܥܕܬ̈ܐ ܘܡܫܚܠܦ̈ܐ ܘܫܘܬܐܣ̈ܐ ܐܢܫܝ̈ܐ ܡܫܚܠܦ̈ܐ ܓܘ ܝܘܪܘܦ، ܐܝܢܐ ܒܦܪܝܫܐܝܬ ܓܘ ܐܬܪܐ ܕܐܠܡܢܝܐ. ܒܟܠ ܐܝܩܪܐ، ܒܟܠ ܒܣܝܡܘܬܐ ܒܥܝܢ ܐܡܪܢ، ܬܘܕܝ ܠܥܕܬܐ ܦܪܘܬܣܬܢܬܝܬܐ، Lutheran Church ܕܒܘܪܝܐ، ܕܘܝܪܬܡܒܪܓ، Nordkirche ܓܘ ܗܡܒܘܪܓ، ܘܫܘܬܐܣ̈ܐ ܐܝܟ Diakonie، ܐܢܐ ܡܢ ܓܒܐ Lutheran Church، ܘܗܪ ܗܕܟܐ ܙܐ ܡܢ ܓܒܐ ܩܬܘܠܝܩܝܐ ܒܥܝܢ ܐܝܩܪܐ ܓܘܪܐ ܩܐ Misereor، ܩܐ Caritas، ܩܐ Mission، Kindermissionswerk، ܘܫܪܟܐ ܕܫܘܬܐܣ̈ܐ ܐܚܪ̈ܢܐ ܠܟܠ ܐܠܡܢܝܐ، ܐܠܐ ܐܘܦ ܙܐ ܫܘܬܐܣ̈ܐ ܐܚܪ̈ܢܐ ܕܐܝܬܠܢ ܫܪܝܟܐ ܥܡܢ ܓܘ ܝܘܪܘܦ، ܓܘ ܗܘܠܢܕ، ܩܐ ܛܘܦܣܐ Sal Foundation، ZOA، ZOA، ܘDorcas، ܐܝܬܠܢ Barnabas Fund ܡܢ ܒܪܝܛܢܝܐ، ܐܝܬܠܢ ܡܢ ܣܘܝܕ، ܡܢ ܐܬܪܐ ܕܝܘܟܘܢ ܒܪܝܟܐ ܕSweden، Swedish Church Relief، ܡܢ ܥܕܬܐ ܣܘܝܕܝܬܐ، ܗܘܝ ܒܣܝܡ̈ܐ، ܘܒܬܪ ܚܕ ܫܒܬܐ ܒܣܦܪܐ ܝܘܚ ܠܣܓܕܘܬܐ ܡܢܗ ܕܐܬܝ ܬܦܩܝ. ܣܒܒ ܐܚܢܢ ܚܕ ܡܢܕܝ ܐܚܪܢܐ ܠܐܟܐ ܣܢܝܩܬܐ ܝܠܗ ܕܐܡܪܢ ܠܗ، ܐܚܢܢ ܒܚܝܪܬܢ، ܘܐܗܐ ܝܠܗ ܚܕ ܡܢ ܦܠܛ̈ܐ ܒܣܝܡ̈ܐ ܩܕ ܠܐ ܝܘܚ ܐܣܝܪ̈ܐ ܒܚܕ ܦܠܢ ܥܕܬܐ ܘܠܐ ܝܘܚ ܐܣܝܪ̈ܐ ܒܚܕ ܦܠܢ ܓܘܫܡܐ ܦܘܠܝܛܝܩܝܐ. ܩܐ ܒܘܬ ܗܕܐ ܪܒܐ ܦܬܘܚܐ ܝܘܚ، ܠܝܬܠܢ ܡܢܕܝ ܛܫܚ ܠܗ ܡܢ ܩܕܡ ܐܢܫ̈ܐ. ܩܐ ܒܘܬ ܕܐܗܐ ܐܝܡܢ ܕܥܒܕܚ ܚܕ ܚܘܪܙܐ ܕܗܝܪܬܐ، ܡܕܥܚ ܩܐ ܐܢܫ̈ܐ ܩܕ ܡܢܝ ܝܠܗ ܗܘܝܪܐ، ܠܐ ܐܡܪܚ ܟܦܢܝ ܗܝܘܪܘܟܘܢ ܝܠܗ. ܐܡܪܚ ܐܘܪܚܐ ܕܟܦܢܝ ܡܡܛܘܚ ܩܐ ܕܝܘܟܘܢ ܗܝܪܬܐ ܦܠܢ ܓܒܐ، ܦܠܢ ܓܒܐ. ܩܐ ܒܘܬ ܕܐܗܐ ܐܡܪܚ ܠܗܘܢ ܚܒܪ̈ܘܬܢ، ܐܢ ܒܣܡܐ ܠܘܟܘܢ ܗܝܪܬܘܟܘܢ ܟܣܦܢܝܬܐ، ܗܝܪܬܘܟܘܢ ܗܘܠܢܝܬܐ، ܡܨܝܢܬܐ ܝܠܗ ܕܦܝܫܐ ܡܘܡܛܝܬܐ ܒܪܒܐ ܐܘܪ̈ܚܬܐ. ܐܝܢܐ ܒܘܫ ܙܘܕܐ ܣܢܝܩܐ ܝܘܚ ܙܐ ܗܝܪܬܘܟܘܢ ܣܘܟܠܝܬܐ. ܦܩܕܘܢ ܐܢ ܒܣܡܐ ܠܘܟܘܢ، ܦܩܕܘܢ ܓܢܘܟܘܢ. ܐܢ ܐܕܝܘܡ ܩܫܐ ܥܡܢܘܐܝܠ ܐܕܝܘܡ ܗܘܢ ܓܘ ܒܝܒܝܕܐ، ܩܘܕܡܐ ܓܘ ܒܪܘܪ، ܩܘܕܡܐ ܓܘ ܐܠܩܘܫ، ܝܢ ܓܘ ܫܪܦܝܐ، ܠܝܬ ܚܕ ܡܢܕܝ ܚܕܬܐ. ܬܡܐ ܒܪܘܢܐ ܕܐܬܪܐ ܝܠܗ ܟܠ ܝܘܡ ܒܐܬܝܐ ܝܠܗ ܒܬܦܩܐ ܒܝܗ. ܐܝܢܐ ܐܝܡܢ ܕܐܬܝ ܚܙܝ ܠܘܟܘܢ ܩܫܐ ܐܪܝܟ ܡܢ Sweden، ܝܢ Peter Proben ܡܢ WCC ܡܢ ܣܘܝܣܪܐ، ܝܢ ܩܫܐ ܬܘܡܣ ܡܢ München، ܘܫܪܟܐ، ܐܗܐ ܐܢܫ̈ܐ ܡܫܪܝ ܬܚܡܘܢܐ ܩܕ ܕܡܓܕ ܠܐ ܝܘܚ ܦܝܫܐ ܡܘܢܫܝܐ، ܐܝܬ ܐܢܫ̈ܐ ܡܢ ܪܚܩܐ ܒܬܟܪܐ ܠܢ ܝܠܗ، ܡܢ ܪܚܩܐ ܒܐܬܝܐ ܝܠܗ ܩܕ ܬܦܩܝ ܒܝܢ. ܐܗܐ ܪܒܐ ܪܒܐ ܐܢܢܩܝܬܐ ܝܠܗ. ܩܐ ܒܘܬ ܕܐܗܐ ܚܝܚ ܠܗ ܒܕ ܐܡܪܢ ܡܒܘܥܐ ܕܗܝܪܬܐ ܝܠܗ ܥܕܬ̈ܐ ܘܫܘܬܐܣ̈ܐ ܐܢܫܝ̈ܐ ܓܘ ܝܘܪܘܦ ܓܘܢܐܝܬ، ܐܠܐ ܓܘ ܐܬܪܐ ܒܪܝܟܐ ܕܐܠܡܢܝܐ ܦܪܝܫܐܝܬ، ܘܐܬܪ̈ܘܬܐ ܐܚܪ̈ܢܐ ܐܝܟ ܕܐܡܪܝ ܣܘܝܕܢ ܘܗܘܠܢܕ ܘܦܪܢܣܐ ܘܒܪܝܛܢܝܐ ܘܫܪܟܐ. ܒܐܢܝ ܫܘܬܐܣ̈ܐ، ܒܐܢܝ ܥܘܡܪ̈ܢܐ، ܒܐܢܝ ܛܘܟܣ̈ܐ ܬܒܝܠܝ̈ܐ ܕܝܬ ܗܡܙܘܡܐ ܒܝܗ ܟܠܗ، ܠܝܬ ܕܟܝܪܐ ܫܘܬܐܣ̈ܐ ܕܥܡܢ. ܠܝܬ ܒܐܬܝܘܟܘܢ ܗܝܪ̈ܝܬܐ ܡܢ ܚܘܕܪ̈ܐ، ܡܢ ܥܘܡܪ̈ܢܐ، ܡܢ ܫܘܬܐܣ̈ܐ، ܡܢ ܚܘܝܕ̈ܐ ܕܥܡܢ ܕܝܢܐ ܓܘ ܝܘܪܘܦ، ܐܡܪܝܟܐ، ܐܘܣܬܪܠܝܐ ܘܐܢ ܕܘܟܢ̈ܐ؟ ܡܦܫܡܢܬܐ ܝܠܗ ܕܐܡܪܢ ܠܐ، ܐܝܢܐ ܐܘܦ ܙܐ ܠܐ ܝܠܗ ܚܕ ܚܘܙܕܓܐ ܝܢ ܚܕ ܚܘܣܪܢܐ، ܣܒܒ ܐܝܬܠܗܘܢ ܐܘܪ̈ܚܬܐ ܕܓܢܝܗܝ ܕܝܢܐ ܡܡܛܘܝܐ ܠܗ. ܒܣܝܡܐ ܐܝܩܪܐ ܝܠܗ ܩܐ ܕܝܗ ܟܠܗ، ܐܝܩܪܐ ܩܐ ܟܠ ܫܘܬܐܣ̈ܐ ܕܡܗܝܘܪܐ ܝܠܗ، ܐܝܩܪܐ ܩܐ ܟܠ ܫܘܬܐܣ̈ܐ ܕܡܡܛܘܝܐ ܝܠܗ ܗܝ ܗܝܪܬܐ ܩܐ ܐܘܪܚܐ ܕܝܗ ܩܐ ܡܠܬܢ ܕܠܐܟܐ. ܐܠܐ ܐܚܢܝ ܐܝܟ ܟܦܢܝ ܠܐ. ܐܚܢܢ ܡܢ 2014 ܗܠ ܗܕܝܐ، ܐܢ ܚܡܪܝ ܒܙܘܢܐ 3 ܡܠܝܘܢ̈ܐ ܝܗܘܐ، ܩܡ ܢܙܝܬ ܩܘܪܒܐ ܒ2 ܡܠܝܘܢ̈ܐ ܘܦܠܓܐ ܝܢܐ، ܐܢܝ ܗܡܙܘܡܐ ܝܢܐ ܒܘܬ ܗܠ 5، 6 ܡܠܝܘܢ̈ܐ ܝܘܪܘ ܓܘ ܕܐܢܝ ܬܠܬ ܫܢ̈ܐ ܐܚܪ̈ܝܐ، ܐܚܟܝ 5000 ܝܘܪܘ ܐܬܝܐ ܝܢܐ ܡܢ ܫܘܬܐܣ̈ܐ ܕܒܢܝ̈ ܡܢ ܐܘܡܬܢ ܐܬܘܪܝܬܐ ܓܘ ܐܠܡܢܝܐ. ܐܝܢܐ ܐܝܟ ܕܝܘܢ ܒܐܡܪܐ ܝܘܢ، ܐܝܬܠܢ ܐܘܪ̈ܚܬܐ ܕܓܢܝܗܝ، ܐܝܬܠܢ ܐܝܩܪܐ ܩܐ ܕܝܗ ܕܒܚܬܝܗܝ، ܘܐܝܬܠܢ ܐܝܩܪܐ ܩܐ ܐܘܪ̈ܚܬܐ ܕܒܝܗ ܡܘܡܛܘܝܐ ܝܠܗ ܗܝ ܗܝܪܬܐ. ܐܚܬܘܢ ܗܝܪ̈ܝܬܐ ܕܝܘܟܘܢ ܠܐ ܒܣ ܟܠܝܐ ܝܢܐ ܓܘ ܕܫܬܐ ܕܢܝܢܘܐ، ܘܡܐܟ ܕܝܬ ܐܡܝܪܐ، ܒܬܪ 2003 ܡܫܝܪܐ ܝܘܟܘܢ ܒܨܠܝܐ ܝܬܘܢ ܠܬܝܡܢܐ ܕܥܝܪܩ ܘܒܝܗܒܐ ܝܬܘܢ ܗܝܪ̈ܝܬܐ ܐܘܦ ܬܡܐ. ܒܣ ܡܢܕܪܫ ܐܝܟ ܕܝܘܚ ܫܡܝܥܐ، ܗܝܪ̈ܝܬܘܟܘܢ ܡܛܝܐ ܝܢܐ ܠܩܡܫܠܝ، ܠܐܬܪܐ ܕܣܘܪܝܐ، ܡܛܝܐ ܝܢܐ ܠܐܝܪܢ، ܡܛܝܐ ܝܢܐ ܗܠ ܪܘܣܝܐ ܡܢܕܪܫ. ܡܨܬ ܡܕܥܬ ܠܢ ܚܕܟܡܐ ܒܕܐܘܐ ܡܢܕܝ؟ ܒܚܕܘܬܐ، ܒܚܕܘܬܐ. ܐܚܢܢ ܐܝܟ ܕܒܐܡܪܐ ܝܘܢ ܓܫܩܬܢ ܝܠܗ ܩܕ ܒܥܕܢܐ ܕܝܘܚ ܦܠܚܐ ܩܐ ܐܕܝܘܡ، ܐܠܐ ܚܝܪܬܢ ܝܠܗ ܩܐ ܕܥܬܝܕ. ܘܐܚܢܢ ܒܚܫܒܐ ܝܘܚ ܩܕ ܕܥܬܝܕ ܕܝܢ ܓܘ ܟܠܗ ܡܕܢܚܐ ܡܨܥܝܐ، ܣܢܝܩܐ ܝܠܗ ܕܦܐܫ ܣܢܝܕܐ، ܣܢܝܩܐ ܝܠܗ ܕܦܐܫ ܗܘܝܪܐ ܩܕ ܡܚܡܚ ܐܝܬܘܬܢ، ܡܚܡܚ ܚܝܝܘܬܢ، ܡܚܡܚ ܫܘܦܢ ܓܘ ܐܬܪܐ ܕܡܘܠܟܢܐ، ܐܬܪܐ ܕܐܒܗ̈ܬܐ، ܐܬܪܐ ܕܘܪ̈ܝܕܐ. ܩܐ ܒܘܬ ܕܐܗܐ ܠܐ ܬܘܚܒ ܠܗ ܬܚܡܢܬܢ ܘܦܘܠܚܢܢ ܐܚܟܝ ܒܓܘܓܪܦܝܐ ܕܥܝܪܩ، ܐܠܐ ܦܠܝܚܐ ܟܠ ܐܝܡܢ ܕܗܘܝܬܐ ܠܢ ܦܪܣܬ ܩܕ ܦܠܚܚ، ܐܘܦ ܠܐܬܪ̈ܘܬܐ، ܒܢܝ̈ ܐܘܡܬܢ ܐܬܘܪܝܬܐ ܓܘ ܐܬܪ̈ܘܬܐ ܫܒܒ̈ܐ، ܠܐܟܐ ܒܥܝܢ ܡܕܟܪܢ ܩܐ ܛܘܦܣܐ ܓܘ ܣܘܪܝܐ، ܡܢ ܓܠܕܐ ܘܫܘܪܝܐ ܝܘܚ ܦܘܠܚܢܐ ܓܘ ܣܘܪܝܐ، ܡܓܘܪܒܚ ܗܝܪܚ ܒܐܘܪܚܐ ܕܝܢ، ܒܐܘܪܚܐ ܕܚܒܪ̈ܘܬܢ ܩܐ ܓܘ ܚܣܟܐ، ܩܐ ܓܘ ܩܡܫܠܝ، ܘܚܪܬܐ ܡܢ ܒܬܪ ܕܐܗܐ ܫܘܚܠܦܐ ܠܐ ܒܣܝܡܐ، ܐܢܐ ܐܝܟܢܝܘܬܐ ܥܣܩܬܐ ܒܥܒܪܐ ܓܘ ܣܘܪܝܐ، ܒܘܫ ܙܘܕܐ ܡܘܙܝܕܐ ܝܘܚ ܦܘܠܚܢܢ ܬܡܐ، ܐܢ ܓܘ ܚܒܘܪ، ܐܢ ܓܘ ܩܡܫܠܝ. ܗܕܝܐ، ܬܡܠ ܝܗܘܐ ܐܝܡܢ ܕܗܡܙܘܡܐ ܝܘܚ ܗܘܐ ܡܢ ܟܪܝܬܣ ܓܘ ܐܠܡܢܝܐ، ܩܕ ܐܝܬܠܢ ܚܕ ܚܘܪܙܐ ܩܐ 6 ܝܪ̈ܚܐ ܡܓܪܘܒܐ ܝܘܚ ܕܦܐܫ ܬܘܡܡܐ ܩܐ ܒܢܝ̈ ܐܘܡܬܢ ܓܘ ܩܡܫܠܝ. ܘܓܘ ܣܘܪܝܐ ܫܒܘܩ ܐܡܪܢ، ܟܕ ܗܡܙܘܡܐ ܒܘܬ ܣܘܪܝܐ، ܚܫܐܝܬ ܗܕܝܐ ܗܙܪܢ ܒܘܫ ܙܘܕܐ ܣܢܝܩܘܝܬܐ ܝܠܗ ܣܢܝܩܘܝܬܐ ܕܐܡܪܚ ܠܗ ܒܓܓܠܐ ܐܢܫܝܐ life saving، ܝܥܢܝ ܣܢܝܩܘܝܬܐ ܫܬܐܣܝܬܐ ܕܚܝܘܬܐ، ܕܪܡܢܐ، ܡܐܟܘܠܬܐ، ܫܬܝܬܐ. ܩܐ ܒܘܬ ܕܐܗܐ ܒܘܫ ܙܘܕܐ ܩܢܛܪܘܢܐ ܝܘܚ ܠܬܠܬܐ ܡܢܕܝܢ̈ܐ. ܚܕ ܡܢܗ food basket، ܩܠܬܐ ܡܢ ܡܐܟܘܠܝܬ̈ܐ ܐܠܨܝ̈ܐ ܩܐ ܟܠܦܬܐ ܝܪܚܐܝܬ. ܘܚܕ ܡܢܗ ܕܪܡܢܐ، ܣܒܒ ܒܝܕܥܝܐ ܝܘܚ ܚܕ ܕܪܝܐ ܡܢ ܕܪܡܢ̈ܐ ܘܣܡܣܡܐ ܠܝܬܢ ܓܘ ܣܘܪܝܐ، ܩܐ ܒܘܬ ܕܐܗܐ ܫܩܠܚ ܠܗ ܡܐܟܐ ܡܢ ܥܝܪܩ، ܝܢܒܠܚ ܠܗ ܩܐ ܣܘܪܝܐ. ܘܗܕܟܐ ܙܐ ܚܠܒܐ ܕܝܠܗ ܙܥܘܪܐ. ܐܝܢܐ ܡܢ ܕܗܘ ܓܒܐ ܐܚܪܢܐ ܙܐ ܬܚܡܘܢܐ ܝܘܚ ܩܕ ܣܢܝܩܬܐ ܝܠܗ ܐܘܦ ܗܝܝܘܬܐ ܪܘܚܢܝܬܐ ܘܐܘܡܬܢܝܬܐ ܘܬܘܕܝܬܐ ܢܦܫ ܡܚܘܡܝܬܐ. ܩܐ ܒܘܬ ܕܐܗܐ ܦܠܚܐ ܝܘܚ ܗܕܝܐ ܚܕܟܡܐ ܚܘܪܙܐ ܩܐ ܝܘܠܦܢܐ ܡܫܝܚܝܐ، ܩܐ ܚܘܪܙܐ ܥܕܬܢܝܐ ܒܬ ܐܡܪܚ، catechesis، ܝܘܠܦܢܐ ܡܫܝܚܝܐ ܘܝܘܠܦܢܐ ܕܠܫܢܐ ܙܐ. ܩܐ ܓܘ ܩܚܛܢܝܐ ܘܓܘ ܩܡܫܠܝ ܐܝܬ ܠܝ ܗܝܒܝ، ܐܝܬܠܢ ܒܗܪܐ ܝܪܘܩܐ ܩܐ ܕܝܗ، ܐܝܬ ܠܝ ܗܝܒܝ ܩܕ ܦܐܫ ܗܘܐ. ܐܗܐ ܥܠ ܣܘܪܝܐ، ܐܚܟܝ ܒܥܝܢ ܡܕܟܪܢ ܡܢ ܣܘܪܝܐ ܩܐ ܒܘܬ ܕܐܗܐ ܐܝܬܠܢ ܫܩܠܐ ܝܗܒܐ ܡܢ ܣܘܪܝܐ، ܠܐ ܐܚܟܝ ܒܫܕܪܬ ܗܝܪܬܐ، ܐܠܐ ܐܘܦ ܙܐ ܒܓܢܢ ܝܬܦܩܚ ܬܡܐ ܥܡ ܟܠ ܐܦܬܐ ܫܝܢܝܬܐ ܘܐܗܘܠ ܫܝܢܝܬܐ ܘܒܗܪܢܬܐ ܐܙܠܚ ܬܡܐ ܩܕ ܡܢ ܩܘܪܒܐ ܚܙܚ ܠܗ ܘܕܪܫܚ ܡܢܗ، ܘܒܝܠ ܥܕܢܐ ܠܥܕܢܐ ܙܐ ܐܬܝ ܠܢ ܐܪ̈ܚܐ ܡܢ ܩܡܫܠܝ، ܡܢ ܚܒܘܪ، ܩܐ ܠܐܟܐ، ܩܐ ܢܘܗܕܪܐ، ܩܕ ܫܩܠܚ ܝܘܚ ܕܪܫܚ ܡܢ ܚܕܕܐ ܡܘܕܝ ܝܠܗ ܒܘܫ ܙܘܕܐ ܣܢܝܩܐ. ܣܒܒ ܒܝܕܥܝܐ ܝܘܬ ܗܠܒܬ ܬܦܩܬܐ، ܟܦܫܬܐ ܡܢ ܦܬܐ ܠܦܬܐ ܥܠ ܛܘܠܝܬܐ ܥܠ ܡܝܙ ܒܘܫ ܡܘܬܪܢܬܐ ܝܠܗ ܡܢ ܐܚܟܝ ܬܠܝܦܘܢ. ܐܗܐ ܥܠ ܣܘܪܝܐ. ܠܒܢܢ ܚܕ ܕܪܝܐ ܡܗܝܘܪܐ ܝܘܚ، ܘܚܕ ܕܪܝܐ ܡܗܝܘܪܐ ܝܘܚ، ܒܥܕܢܐ ܕܓܢܗ ܩܐ ܓܠܘܝ̈ܐ ܕܥܝܪܩ، ܐܬܘܪ̈ܝܐ ܕܥܝܪܩ ܕܝܗܘܘ ܓܘ ܠܘܒܢܢ، ܘܗܫܐܝܬ ܒܙܘܕܐ ܩܐ ܓܠܘܝ̈ܐ ܕܒܢܝ̈ ܐܘܡܬܢ ܕܝܢܐ ܓܘ ܒܝܪܘܬ، ܠܒܢܢ. ܚܕ ܕܪܝܐ ܚܘܪܙܐ ܐܝܬܠܢ ܩܐ ܕܝܗܝ ܙܐ ܘܒܬܡܐ، ܐܢ ܗܘܝ ܣܡܣܡܐ، ܐܢ ܗܘܝ trauma، ܝܥܢܝ العلاج النفسي، الصدمات النفسية، ܕܝܢ ܦܪܝܫܐܝܬ ܩܐ ܫܒܪ̈ܐ. ܣܒܒ ܗܝ ܨܦܝܘܬܐ ܘܗܝ ܕܟܝܘܬܐ ܕܫܒܪ̈ܐ ܐܕܝܘܡ ܓܘ ܡܕܢܚܐ ܦܝܫܐ ܝܠܗ ܟܘܦܠܢܬܐ، ܦܝܫܐ ܝܠܗ ܙܪܝܥܬܐ، ܝܥܢܝ ܗܘ ܙܕܩܐ ܕܫܒܪܐ ܩܕ ܚܝܐ ܒܫܠܡܐ ܒܚܕ ܨܦܝܐ. ܐܕܝܘܡ ܫܒܪܢ ܒܩܝܡܐ ܝܠܗ ܓܘ ܟܠ ܓܘ ܪܗܝܒܘܬܐ ܘܓܘ ܙܕܘܥܬܐ. ܩܐ ܒܘܬ ܕܐܗܐ ܐܝܬܠܢ ܚܘܪܙܐ ܦܪܝܫܐ ܩܐ ܕܝܗܝ ܒܣܝܡܐ، Assyrian Support Committee ܓܘ ܒܝܪܘܬ، ܥܢ ܬܡܐ ܡܪܐ. ܓܘ ܐܝܪܢ، ܪܒܐ ܕܘܙ ܝܬܘܢ ܩܕ ܗܘܝܪܐ ܝܘܚ ܦܝ ܓܘ ܬܗܪܢ، ܓܘ ܡܥܡܪܬܐ ܕܐܘܢܐ، ܡܥܡܪܬܐ ܕܒܝܬܐ ܕܚܠܡܬ ܩܐ ܩܫܐ ܘܡܥܡܪܬܐ ܕܥܕܬܐ ܒܓܢܗ ܓܘ ܬܗܪܢ. ܘܗܪ ܗܕܟܐ ܙܐ ܓܘ ܟܪܣܢܕܪ، ܟܪܣܢܕܪ ܓܘ ܪܘܣܝܐ، ܐܝܬ ܗܘܐ ܠܢ ܚܕ ܡܫܘܬܦܐ ܩܢܘܬ ܚܕ ܡܢܕܝ ܙܥܘܪܐ ܩܐ ܥܕܬܐ ܕܝܗܘܐ ܦܝܫܐ ܡܥܒܘܪܐ ܬܡܐ. ܐܠܐ ܙܐ ܐܘܦ ܒܥܝܢ ܡܕܟܪܢ ܩܕ ܓܘ ܐܘܪܕܘܢ ܙܐ، ܘܒܥܕܢܐ ܕܓܢܗ ܓܘ ܐܘܪܕܘܢ ܚܕ ܕܪܝܐ ܗܘܝܪܐ ܝܘܚ، ܒܥܕܢܐ ܕܓܠܘܝ̈ܐ ܕܐܝܬ ܗܘܐ ܠܢ ܒܢܝ̈ ܐܬܘܪ̈ܝܐ ܕܥܝܪܩ ܕܝܗܘܘ ܓܘ ܒܚܝܐ ܓܘ ܥܡܢ، ܚܕ ܕܪܝܐ ܚܘܪܙܐ ܕܝܘܠܦܢܐ ܡܫܝܚܝܐ، ܡܩܪܝܬܐ ܕܠܫܢܐ ܐܬܘܪܝܐ، ܠܫܢܐ ܩܕ، ܝܥܢܝ، ܐܝܬ ܗܘܐ ܠܢ ܕܘܪ̈ܝܬܐ ܦܪ̈ܝܫܐ ܩܐ ܕܝܗܝ. ܘܐܘܦ ܙܐ ܩܐ ܓܘ ܬܘܪܟܝܐ، ܡܓܪܒܐ ܝܘܚ ܡܛܝܐ ܗܝܪܬܐ ܩܐ ܐܢܫ̈ܢ ܘܒܐܘܪܚܐ ܕܝܢ ܩܐ ܐܢܫ̈ܢ ܐܢ ܗܘܝ ܓܘ ܛܘܪ ܥܒܕܝܢ ܝܢ ܕܘܟܢ̈ܐ ܐܚܪ̈ܢܐ. ܡܢܕܝ ܐܚܪܢܐ، ܐܚܬܘܢ ܦܘܠܚܢܘܟܘܢ ܡܟ ܫܘܬܐܣܐ، ܡܟ ܛܘܟܣܐ، ܡܟ ܬܟܪܙܬܐ ܕܗܝܪ̈ܝܬܐ ܐܢܫܝ̈ܐ ܘܝܘܠܦܢܝ̈ܐ ܘܡܪܕܘܬܢܝ̈ܐ، ܘܥܒܪܐ ܝܬܘܢ ܫܘܠܘܟܘܢ ܪܒܐ، ܣܗܡܐ ܓܘܪܐ ܡܢܗ ܝܠܗ ܡܢ ܓܠܘܝ̈ܐ ܬܘܬܒܝ̈ܐ. ܩܐ ܗܕܟܐ ܒܚܫܒܬܝ ܐܚܬܘܢ ܒܙܘܕܐ ܡܢ ܐܚܪ̈ܢܐ ܝܕܥܝܬܘܢ ܣܢܝܩܘܝܬ̈ܐ ܕܐܢ ܐܢܫ̈ܐ، ܐܝܟܢܝܘܬܐ ܕܐܢ ܐܢܫ̈ܐ ܕܝܢܐ ܦܠܝܛܐ ܡܢ ܒܬܘ̈ܬܝܗܝ، ܡܢ ܡܬܘ̈ܬܝܗܝ، ܡܢ ܡܕܝܢܬܝܗܝ، ܗܠ ܕܝܗܘܐ ܓܘ ܡܘܨܠ، ܕܫܬܐ ܕܢܝܢܘܐ، ܘܥܪܝܩܐ ܝܢܐ ܠܓܪܒܝܐ، ܠܐܩܠܝܡܐ ܘܠܕܘܟܢ̈ܐ ܐܚܪ̈ܢܐ. ܒܠܟܐ ܐܚܬܘܢ ܡܢܕܪܫ ܝܕܥܝܬܘܢ ܗܪ ܡܢܝܢܐ ܟܡܐ ܗܘܐ ܘܟܡܐ ܦܝܫ ܠܗ. ܡܨܬ ܡܕܥܬ ܠܢ ܒܘܬ ܕܐܝܐ ܐܝܟܢܝܘܬܐ ܐܕܝܐ؟ ܪܒܐ ܕܘܙ ܝܠܗ ܩܕ ܓܘ ܕܐܢܐ ܬܪܝ ܫܢ̈ܐ ܘܚܕܟܡܐ ܝܬܝܪ ܡܢ ܬܪܝ ܫܢ̈ܐ، ܒܙܘܕܐ ܦܘܠܚܢܐ ܗܘܐ ܠܗ ܩܐ ܓܠܘܝ̈ܐ، ܒܣܒܒ ܐܝܢܝ ܝܠܗ ܩܕܝܡܘܬܐ ܒܫܩܠܐ ܝܠܗ، priority ܒܫܩܠܐ ܝܠܗ ܓܘ ܕܐܢܐ ܐܝܟܢܝܘܬܐ. ܐܝܢܐ ܣܢܝܩܘܝܬ̈ܐ ܕܓܠܘܝ̈ܐ، ܐܘܦ ܐܢܝ ܡܨܚ ܦܪܫܚ ܠܗ ܠܬܪܝ ܡܫܩܠ̈ܐ. ܡܫܩܠܐ ܩܕܡܝܐ ܕܝܗܘܐ ܝܘܡܬ̈ܐ ܘܫܒܘܥ̈ܐ ܘܝܪ̈ܚܐ ܩܕܡܝ̈ܐ ܕܓܠܘܝܘܬܐ ܘܥܪܩܬܐ، ܓܘ ܕܗܝ ܥܕܢܐ ܝܗܘܐ life saving operation، ܝܗܘܐ ܐܚܟܝ ܩܐ ܡܢܛܪܬܐ ܕܢܫܡܐ، ܚܝܘܬܐ. ܝܗܘܐ ܡܐܟܘܠܬܐ ܬܘܪܣܝܐ، ܬܘܪܣܝܐ ܕܡܐܟܘܠܬܐ ܝܥܢܝ، ܬܘܪܣܝܐ ܕܠܒܝܫܬܐ ܙܐ، ܟܣܐ ܕܠܒܝܫܬܐ ܘܕܪܡܢܐ ܘܕܘܟܬܐ ܩܕ ܡܨܐ ܟܠܦܬ ܗܘ ܒܪܢܫܐ ܚܝܐ، ܢܛܪ ܚܝܘܬܐ ܕܝܗ. ܦܪܝܫܐܝܬ ܗܡܙܘܡܐ ܝܘܚ ܒܘܬ ܓܠܘܝܘܬܐ ܝܪܚܐ ܕܛܒܚ، ܕܝܠܗ ܚܕ ܪܒܐ ܡܘܩܕܢܐ، ܪܒܐ ܚܡܝܡܐ، ܪܒܐ ܩܐ ܒܘܬ ܕܐܗܐ ܓܘ ܝܪ̈ܚܐ ܩܕܡܝ̈ܐ ܗܘܝܬܐ ܝܠܗ ܬܚܡܢܬܐ ܐܚܟܝ ܩܐ life saving، ܩܐ ܢܛܪܬܐ ܕܚܝܘܬܐ. ܒܙܘܕܐ ܚܘܪܙܢ ܗܘܝܐ ܝܠܗ ܠܕܐܢ، ܩܐ ܛܘܦܣܐ ܝܪܚܐ ܕܬܫܥܐ ܓܢܗ ܕܝܗ، 8000 ܟܠܦܬܐ ܐܬܘܪ̈ܝܐ ܡܫܝܚܝ̈ܐ ܝܘܚ ܥܘܕܪܢܐ ܕܡܐܟܘܠܬܐ، ܝܪܚܐ ܕܬܫܥܐ ܗܡܙܘܡܐ ܡܢ 2014. ܚܪܬܐ ܡܢ ܒܬܪ ܗܘܐ ܠܗ ܐܗܘܠ ܒܘܫ stable، ܒܘܫ ܐܟܢܓܝ ܡܚܬܡܢ ܟܠ ܚܕ ܐܢ ܓܘ ܟܡܦܐ، ܐܢ ܓܘ ܡܬܐ، ܐܢ ܓܘ ܡܕܝܢܬܐ، ܓܘܓ ܠܢ ܠܣܗܡܐ ܕܬܪܝ ܕܝܗ، ܩܕ ܡܘܕܝ ܝܠܗ ܣܢܝܩܘܝܬ̈ܐ، ܕܐܡܪܚ ܠܗ sustainable، المستقرة، ܚܝܘܬܐ ܚܕ مستقرة. ܠܐܟܐ ܡܘܬܒܐ ܝܘܚ ܬܪܝ، ܬܠܬܐ ܚܘܪܙܐ ܐܠܨܝ̈ܐ ܩܐ ܕܝܗ. ܚܕ، ܘܐܝܬܠܢ ܚܕܘܬܐ ܩܕ ܘܐܝܩܪܐ ܩܕ ܟܦܢܝ ܝܗܘܐ ܫܘܬܐܣܐ ܒܘܫ ܓܘܪܐ ܓܘ ܟܠܗ ܦܢܝܬܐ ܒܦܠܚܐ ܠܕܗܘ ܓܒܐ، ܗܘ ܕܝܗܘܐ ܕܐܟܝ ܝܠܢ ܙܥܘܪ̈ܐ ܡܨܚ ܡܡܛܚ ܠܗ ܩܕ ܩܪܝ ܡܕܪܫܬܐ. ܠܐܟܐ ܒܠܟܐ ܚܕ ܬܪܝ، ܚܕ دقيقة ܝܢ ܚܕ ܙܘܕܐ ܒܨܘܪܐ ܒܥܝܢ ܡܕܥܝܢ background، ܩܡܘܕܝ ܝܠܗ، ܩܡܘܕܝ ܕܐܬܐ، ܩܡܘܕܝ ܝܠܗ ܗܘ ܡܢܕܝ ܐܠܨܝܐ. ܣܒܒ ܓܠܘܝ̈ܐ ܕܝܢܐ ܐܬܝܐ ܡܢ ܕܫܬܐ ܕܢܝܢܘܐ ܘܡܢ ܫܢܓܪ، بالنسبة ܠܐܙܝܕܝ، ܐܚܢܢ ܗܡܙܘܡܐ ܒܘܬ ܐܬܘܪ̈ܝܐ ܕܝܢ، ܡܢ ܡܘܨܠ ܘܡܢ ܕܫܬܐ ܕܢܝܢܘܐ، ܐܬܝܐ ܝܢܐ ܡܢ ܦܢܝܬܐ ܕܝܗܘܐ ܡܕܪܫܬܐ، ܡܕܪ̈ܫܝܬܐ ܓܘܗ ܒܠܫܢܐ ܥܪܒܝܐ. ܠܐܟܐ ܓܘ ܐܩܠܝܡܐ، ܡܕܪ̈ܫܝܬܐ ܕܡܩܪܝ ܒܠܫܢܐ ܥܪܒܝܐ ܪܒܐ ܒܨܘܪܐ ܝܢܐ. ܓܘ ܡܕܝܢܬ̈ܐ ܓܘܪ̈ܐ ܐܝܟ ܕܐܝܬܢ. ܒܥܕܢܐ ܕܓܠܘܝ̈ܐ ܗܘܝܐ ܠܗ ܡܒܘܪܒܙܐ ܠܟܠܗ، ܓܘ ܟܠܗ ܡܬܘ̈ܬܐ، ܓܘ ܟܠܗ ܡܕܝܢܬ̈ܐ. ܩܐ ܒܘܬ ܕܐܗܐ ܓܘ ܟܠ ܕܘܟܬܐ ܠܝܬ ܗܘܐ ܡܨܝܬܐ ܩܕ ܐܝܬܢ ܡܕܪܫܬܐ ܥܪܒܝܐ، ܠܫܢܐ ܥܪܒܝܐ، curriculum، ܝܥܢܝ مناهج ܒعربي ܩܕ ܡܨܝ ܒܢܘܢ̈ܢ ܐܙܠܝ ܩܪܝ ܓܘܗ. ܗܕܟܐ ܐܒܗ̈ܐ ܦܝܫܐ ܡܓܒܘܪ، ܓܪܓ ܦܝܫܝ ܡܓܒܘܪ ܡܫܕܪܝ ܠܗ ܒܢܘܢ̈ܐ ܡܢ ܡܬܐ ܠܡܕܝܢܬܐ. ܐܗܐ ܠܐ ܝܠܗ ܗܣܢܝ، ܣܒܒ ܢܦܩܬܐ، ܙܘܙ̈ܐ ܒܥܝܐ ܝܠܗ ܪܒܐ. ܦܪܝܫܐܝܬ ܚܕ ܟܠܦܬ ܒܬܪܝ ܬܠܬܐ ܒܢܘܢ̈ܐ ܐܠܗܐ ܢܛܪܐ ܓܘ ܡܕܪ̈ܫܝܬܐ. فܡܢ ܗܕܟ ܒܘܬ ܗܕܟ ܝܗܘܐ ܚܕ ܩܕܝܡܘܬܐ، ܚܕ أولوية، ܘܒܟܠ ܚܕܘܬܐ ܒܥܝܢ ܐܡܪܢ ܫܢܬܐ ܕܥܒܪܐ ܡܨܐ ܝܘܚ ܟܦܢܝ 3150 ܝܠܘܦ̈ܐ. ܚܕ ܝܚܝܕܐ ܒܬܢܢ ܡܢܝܢܐ، 3150 ܝܠܘܦ̈ܐ ܡܢ ܡܫܩܠܐ ܩܕܡܝܐ ابتدائي ܫܪܘܝܐ ܗܠ ܡܨܥܝܐ ܡܬܩܕܡܢܐ، ܝܥܢܝ ܐܡܪܚ متوسط وإعدادي بكالوريا، ܩܕ ܡܡܛܚ ܠܗ ܝܘܡܐܝܬ ܡܢ ܕܘܟܬܐ ܕܝܢܐ ܓܘܗ، ܐܢ ܡܬܐ ܝܢ ܕܘܟܬܐ ܪܚܩܐ ܓܘ ܡܕܝܢܬܐ، ܠܡܕܪܫܬܐ ܒܘܫ ܩܘܪܒܐ ܐܠܗ. ܝܗܘܐ ܚܕ ܡܢ ܚܘܪܙܐ ܪܒܐ ܓܘܪܐ، ܪܒܐ ܐܢܢܩܝܐ، ܘܗܕܝܐ ܒܦܠܚܐ ܝܘܚ ܠܗ ܙܐ ܩܐ ܕܐܝܐ ܫܢܬܐ ܒܚܝܠܐ ܕܐܠܗܐ. ܡܢܕܝ ܐܚܪܢܐ ܙܐ ܕܫܩܠ ܗܘܐ ܠܗ ܒܪ استقرار ܝܗܘܐ ܕܐܟܝ ܐܢܐ ܥܠܝܡ̈ܐ، ܕܐܟܝ ܐܢܐ ܥܠܝܡ̈ܬܐ ܠܐܟܐ ܡܨܝ ܚܝܝ. ܦܡܘܦܠܚܐ ܚܘܪܙܐ ܕܐܡܪܚ livelihood، ܝܥܢܝ ܡܦܪܬܐ ܕܦܪܣܬܐ ܝܢ ܐܦܬܐ ܕܦܘܠܚܢܐ ܩܐ ܕܝܗ. ܐܘ ܕܐܝܬ ܠܗ ܡܨܝܬ، ܐܘ ܕܐܝܬ ܠܗ ܢܣܝܢܐ ܒܦܘܠܚܢܐ، ܐܝܢܐ ܣܢܝܩܐ ܝܠܗ ܡܡܘܢܐ ܝܢ ܟܣܦܐ ܩܕ ܡܫܪܐ ܦܘܠܚܢܐ، ܡܓܪܘܚ ܡܗܪܚ ܠܗ ܩܕ ܡܫܪܐ ܠܗ ܚܕ ܕܘܟܢܐ ܠܐܟܐ، ܚܕ ܓܪܘܥܐ ܝܢ ܡܨܦܬܢܐ، barber، ܬܡܐ ܘܫܪܟܐ. ܘܚܕܟܡܐ ܓܗ̈ܐ ܠܐ، ܒܚܙܝܐ ܝܘܚ ܥܠܝܡ̈ܐ ܠܝܬ ܠܗܘܢ ܢܣܝܢܐ ܕܦܘܠܚܢܐ، ܒܥܝ ܝܠܦܝ ܦܘܠܚܢܐ. ܦܬܝܚ ܕܘܪ̈ܝܬܐ vocational training، vocational training ܩܐ ܕܝܗ ܩܕ ܗܘܐ ܠܗ ܢܣܝܢܐ ܕܦܘܠܚܢܐ. ܘܐܘܦ ܙܐ ܗܕܟܐ ܡܘܠܦܚ ܕܘܪ̈ܝܬܐ ܕܠܫܢܐ ܕEnglish، ܣܒܒ ܒܝܕܥܝܐ ܝܬܘܢ ܐܕܝܘܡ ܠܫܢܐ ܕEnglish ܝܠܗ ܪܒܐ ܐܢܢܩܝܐ ܩܐ ܚܕ ܒܥܝ ܦܠܚ ܓܘ ܫܘܩܐ ܕܦܘܠܚܢܐ. ܘܣܗܡܐ ܕܬܠܬܐ ܙܐ ܕܐܢܢܩܝܐ ܝܠܗ ܒܥܝܢ ܡܕܟܪܢ ܒܘܬ ܕܝܗ ܝܠܗ ܩܐ ܡܘܚܒ̈ܢ ܘܫܒܪ̈ܐ، ܝܠܢ ܙܥܘܪ̈ܐ. ܒܐܡܪܐ ܝܘܚ ܩܕ ܓܘ ܚܝܐ ܝܢܐ ܪܗܝܒܘܬܐ، ܚܝܐ ܝܢܐ ܐܝܟܢܝܘܬܐ ܥܣܩܐ، ܩܐ ܒܘܬ ܗܕܟ ܫܘܬܐܣܐ ܝܘܚ 11 ܕܘܟܬܐ، 11 ܕܘܟܬܐ ܕܐܡܪܚ ܠܗ child friendly space، ܕܘܟܬܐ، مساحة صديقة للطفل، ܐܝܟܐ ܕܫܒܪܐ ܐܬܐ 3، 4 ܣܥܬ̈ܐ ܒܝܘܡܐ، ܚܕܟܡܐ ܡܘܣܝܩܝ، ܚܕܟܡܐ ܕܪܫܘܬܐ، ܐܬܠܝܛܝܘܬܐ، ܚܕܟܡܐ ܪܣܡ، ܪܘܫܡܐ، ܩܕ ܡܥܒܪ ܚܕ ܥܕܢܐ ܘܕܥܪ ܠܨܦܝܘܬܐ ܘܕܟܝܘܬܐ ܕܫܒܪܘܬܐ ܕܝܗ. ܐܝܬܠܢ ܗܠ 11 ܕܘܟܢ̈ܐ، ܐܢ ܓܘ ܐܝܢܫܟܐ، ܐܢ ܓܘ ܒܕܪܫ، ܐܢ ܓܘ ܫܝܘܣ، ܓܘ ܒܚܦܢܐ، ܓܘ ܐܠܩܘܫ، ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܓܘ ܟܠ ܕܘܟܬܐ 40، 50 ܫܒܪ̈ܐ ܐܬܝ ܩܐ 4 ܫܥܬ̈ܐ ܒܝܘܡܐ، ܩܐ ܕܐܗܐ ܐܡܪܚ الصحة النفسية، ܫܘ ܐܡܪܚ ܠܗ. ܐܢܐ ܗܠܒܬ ܥܡܗ ܐܝܬܠܢ mobile clinic. Mobile clinic ܡܣܥܪܐ ܡܫܢܝܢܐ، ܐܝܬܠܢ ܬܪܝ mobile clinic، ܚܕ ܚܕܪܐ ܓܘ ܩܘܪ̈ܝܘܬܐ، ܓܘ ܡܬܘܬܐ، ܓܘ ܫܠܘܐ ܕܢܝܢܘܐ، ܡܢ ܓܡܒܘܪ ܘܗܠ ܐܙܚ ܗܠ ܗܙܪܓܘܬ ܘܡܠܐ ܒܪܘܢ، ܝܥܢܝ ܩܕ ܝܗܒܝ ܣܘܡܣܡܐ ܡܓܢ. ܐܝܬܠܢ ܓܘ ܟܠ mobile clinic، ܓܘ ܟܠ ܡܣܥܪܐ ܡܫܢܝܢܐ ܐܝܬܠܢ ܚܕ ܐܣܝܐ ܘܚܕ ܐܣܝܬܐ، ܚܕ ܕܘܟܪܐ، ܝܥܢܝ ܕܘܟܬܘܪ ܘܕܘܟܬܘܪ ܡܘܕܠܐ ܘܡܢܗ pharmacy، ܘܣܘܡܣܡܐ ܣܡܢ̈ܐ ܦܝܫܝ ܝܗܒܐ ܩܐ ܕܝܗ. ܘܗܪ ܗܕܟܐ ܙܐ ܚܕ ܡܣܥܪܐ ܡܫܢܝܢܐ ܐܚܪܢܐ ܓܘ ܡܬܘܬܢ ܓܘ ܢܘܗܕܪܐ، ܓܘ ܨܦܢܐ ܦܪܝܫܐܝܬ ܘܢܗܠܐ. ܐܢܐ ܗܠܒܬ ܐܝܟ ܕܐܡܪܝ، ܐܢܐ ܝܠܗ ܒܬܪ، ܡܫܘܪܝܚ ܠܗ ܡܢ ܒܬܪ ܐܢܫ̈ܐ ܟܠ ܚܕ ܟܬܒ ܠܗ ܒܕܘܟܬܐ ܕܝܗ، ܐܝܢܐ ܕܥܪܚ ܐܡܪܚ ܐܢܐ ܝܠܗ ܣܝܩܘܬܐ ܕܐܕܝܘܡ. ܚܝܪܬܢ ܝܠܗ ܩܐ ܩܘܕܡܐ، ܘܩܘܕܡܐ ܩܪܒܐ ܝܠܗ. ܘܩܘܕܡܐ ܩܪܒܐ ܝܠܗ. ܐܕܝܘܡ ܡܢܕܝ ܕܒܚܙܝܐ ܢܝܫܢܩܐ ܥܠ ܐܪܥܐ، ܩܕ ܩܘܕܡܐ ܒܣܝܡܐ ܐܢ ܡܪܝܐ ܨܒܐ ܒܩܪܒܐ ܝܠܗ، ܟܕ ܡܕܝܢܬܐ ܘܡܬܘܬܐ ܦܝܫܝ ܡܚܘܪܪܐ ܘܡܠܬܢ ܒܕܝܪܐ، ܥܕܢܐ ܐܝܬܢ ܚܕ ܬܘܚܡܐ ܐܚܪܢܐ ܕܣܢܝܩܘܬܐ ܕܐܝܬܠܢ ܗܝܡܝ، ܐܘܦ ܙܐ ܗܘܐ ܠܢ ܣܗܡܐ ܓܘ ܡܦܪܝܬܐ ܕܝܗ ܩܐ ܒܢܝ̈ ܡܠܬܢ. ܐܘܐ ܗܘܐ ܘܒܘܩܪܝ ܕܒܬܪ ܡܢܗ ܝܗܘܐ، ܐܬܝ ܒܫܘܪܝܐ ܕܗܡܙܡܬܘܟ ܐܡܝܪܘܟ ܐܚܢܝ ܕܫܬܐ ܕܢܝܢܘܐ ܝܠܢ ܠܐ ܝܠܗ ܒܣ جغرافيا، ܠܐ ܝܠܗ ܒܣ ܐܪܥܐ. ܕܫܬܐ ܕܢܝܢܘܐ ܝܠܗ ديموغرافيا، ܕܫܬܐ ܕܢܝܢܘܐ ܝܠܗ مكتب ܙܒܢܐ، ܕܫܬܐ ܕܢܝܢܘܐ ܝܠܗ ܠܫܢܐ، ܕܫܬܐ ܕܢܝܢܘܐ ܝܠܗ ܥܡܢ. ܩܘܕܡܐ ܕܐܟܝ ܒܚܙܝܬܘܢ ܠܗ ܘܕܐܟܝ ܕܝܕܥܚ ܐܕܝܐ ܡܫܘܪܝܢܐ ܚܕܟܐ ܕܐܟܝ ܕܝܬ ܐܡܝܪܐ ܐܕܝܐ، إنه ܒܚܙܝܐ ܝܘܚ ܚܕܟܐ إنه ܐܢ ܐܪ̈ܥܬܐ ܒܫܘܪܝܢܐ ܡܗܪܘܪܐ، ܦܝܫܐ ܡܦܠܘܛܐ ܝܢܐ داعش ܡܢ ܬܡܐ ܘܐܢ ܕܘܟܢ̈ܐ. ܕܐܟܝ ܒܚܙܝܐ ܩܘܕܡܐ ܘܡܘܕܝ ܫܘܠܐ ܒܬ ܦܐܫ ܢܦܝܠܐ ܥܠܘܟܘܢ ܒܐܢ ܥܕܢܬ̈ܐ ܕܩܘܕܡܐ؟ ܗܠܒܬ ܟܠܢ ܒܝܕܥܝܐ ܝܘܚ ܘܒܚܙܝܐ ܝܘܚ ܘܡܓܝܘܫܐ ܝܘܚ ܒܐܝܕܬܢ ܩܕ ܫܘܚܠܦ̈ܐ ܒܗܘܝܐ ܝܠܗ ܢܝܚܐ ܢܝܚܐ ܥܠ ܐܪܥܐ، ܘܗܪ ܒܗܝ ܥܕܢܐ ܒܚܙܝܐ ܝܘܚ ܒܥܝܢܢ ܘܒܡܕܥܢ ܙܐ ܒܝܕܥܝܐ ܝܘܚ ܩܕ ܩܨܬ ܠܐ ܝܠܗ ܐܚܟܝ ܒܕܐܗܐ ܦܫܝܩܘܬܐ، ܝܢ ܒܕܐܗܐ ܣܢܝܘܬܐ، داعش ܫܡܛ ܠܗ ܚܫ ܠܗ، ܐܢܬ ܕܘܪ ܒܝܬܘܟ ܘܦܘܫ ܒܫܝܢܐ ܘܟܠ ܡܢܕܝ ܨܦܝܝ. ܠܐ، ܠܐ ܝܠܗ ܗܕܟܐ ܦܫܝܩܬܐ، ܣܒܒ ܒܘܩܪܐ ܩܕܡܝܐ ܒܐܬܝܐ ܝܠܗ، ܐܕܝܘܡ داعش ܩܘܕܡܐ ܡܘܕܝ؟ ܩܐ ܒܘܬ ܗܕܟ ܒܘܩܪܐ ܩܕܡܝܐ ܕܐܢܫ̈ܐ ܒܩܘܪܐ ܝܢܐ، ܩܕ، ܘܟܠܢ ܗܡܘܢܐ ܝܘܚ ܒܝܗ ܩܕ ܫܡܛܬܐ ܕܕܐܥܫ ܓܝܣܐܝܬ ܠܐ ܝܠܗ ܡܠܝܢܬܐ ܩܕ ܐܢܫ̈ܐ ܕܥܪܝ ܘܚܝܝ ܒܫܝܢܐܝܬ. ܐܝܬܢ ܡܪܝܙܝܬ̈ܐ ܐܚܪ̈ܢܐ ܕܐܠܨܝ̈ܐ ܕܦܝܫܝ ܡܘܪܝܙܐ ܥܠ ܫܘܝܘܬܐ ܕ structure، ܒܢܝܢܐ ܦܘܪܢܣܝܐ ܕܦܢܝܬܐ، ܒܢܝܢܐ ܦܘܠܝܛܝܩܝܐ ܕܦܢܝܬܐ ܘܕܐܬܪܐ، ܒܢܝܢܐ ܩܢܘܢܝܐ ܘܢܡܘܣܝܐ، constitutional، ܥܠ ܫܘܝܘܬܐ ܕܢܡܘܣܐ، دستور، ܥܠ ܫܘܝܘܬܐ ܕܩܢܘܢ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ ܕܗܡܘܢܐ ܝܘܢ ܗܘܝ ܠܘܟܘܢ، ܝܠܗ ܒܬ ܗܘܝ ܠܘܟܘܢ ܬܦܩܝܬ̈ܐ ܡܢ ܐܢܫ̈ܐ ܝܕܘܥܬܢ̈ܐ ܒܕܐܗܐ ܓܓܠܐ، ܐܢ ܦܘܠܝܛܝܩܝ̈ܐ، ܝܢ ܗܕܡ̈ܐ ܕܦܪܠܡܢ، ܝܢ ܝܨܘܦܬܢ̈ܐ، ܝܢ ܐܟܕܝܡܝ̈ܐ. ܐܝܢܐ ܟܠܢ ܒܝܕܥܝܐ ܝܘܚ ܩܕ ܐܢܐ ܡܢܕܝܢ̈ܐ ܣܢܝܩܘܬܐ ܝܢܐ. ܒܙܘܕܐ ܒܥܝܢ ܗܡܙܡܢ ܥܠ ܣܢܝܩܘܬܐ ܕܐܚܢܢ ܕܗܘܐ ܠܢ ܫܘܦܐ ܓܘܗ، ܐܢܝ ܕܝܠܗ، ܣܒܒ ܒܝܕܥܝܐ ܝܘܚ ܫܠܘܐ ܕܢܝܢܘܐ، ܗܪ ܡܢ ܩܕܡ ܥܕܢܐ، ܗܪ ܡܢ ܩܕܡ ܕܐܥܫ، ܡܢ ܣܒܒ ܫܠܘܐ ܕܢܝܢܘܐ ܝܠܗ ܗܝ ܦܢܝܬܐ ܕܝܠܗ ܥܪ̈ܒܝܐ ܡܘܫܠܡܢ̈ܐ ܚܣܝܪܘܬܐ ܓܘܗ. ܩܐ ܒܘܬ ܕܐܗܐ ܡܢ ܩܕܡ ܥܕܢܐ ܐܝܬ ܗܘܐ ܠܐ ܡܦܪܬܐ ܕܣܢܝܩܘܝܬ̈ܐ ܩܐ ܕܝܗ. ܩܐ ܛܘܦܣܐ، ܡܢ ܐܠܩܘܫ ܘܗܠ ܡܘܨܠ، ܨܠܬ ܓܘ ܫܪܦܝܐ ܘܬܠܣܩܘܦܐ ܘܒܛܢܝܐ ܘܟܠܗ ܘܬܠ ܟܐܦܐ، ܠܝܬ ܚܕ مستشفى ܕولادة. ܐܚܟܝ ܫܩܘܠ ܠܗ ܐܗܐ ܛܘܦܣܐ، ܝܥܢܝ ܐܚܟܝ ܩܕ ܡܕܥܝ ܠܘܟ ܟܡܐ ܡܢ ܩܕܡ ܥܕܢܐ ܝܗܘܐ ܐܗܘܠܬܐ ܫܡܛܬܐ. ܒܣ ܐܕܝܘܡ ܒܬܪ ܕܐܥܫ ܗܡܘܢܐ ܝܘܚ ܘܒܝܕܥܝܐ ܝܘܚ، ܣܒܒ ܚܙܐ ܠܢ ܓܘ ܫܢܓܪ ܡܘܕܝ ܝܠܗ ܥܒܝܕܐ ܕܐܥܫ، ܐܝܬ ܠܝ ܗܝܒܝ ܩܕ ܠܐ ܗܘܝܐ ܗܕܟ، ܐܝܢܐ ܪܒܐ ܡܨܝܢܬܐ ܝܠܗ ܩܕ ܗܕܟ ܒܬ ܗܘܝܐ، ܩܕ ܟܠ ܡܢܕܝ ܦܐܫ ܡܘܚܪܒܐ، ܫܡܝܛܐ. ܐܕܝܘܡ ܐܢܫ̈ܢ ܒܬܪ ܕܐܗܐ ܟܟܚܐ ܣܘܟܠܝܐ ܘܗܘܠܢܝܐ ܕܥܪܝ، ܕܐܟܝ ܡܨܝ ܚܝܝ، ܕܐܟܝ ܡܨܝ ܡܥܡܪܝ، ܐܢ ܠܐ ܦܫܛܚ ܐܝܕܐ ܕܗܝܪܬܐ ܩܐ ܕܝܗ. ܩܐ ܒܘܬ ܗܕܟ ܐܝܬܠܢ ܬܚܡܢܬܐ ܩܕ ܗܘܐ ܚܕ ܚܘܪܙܐ ܪܒܐ ܪܒܐ ܓܘܪܐ ܩܐ ܗܝܪܬܐ ܕܐܢܫ̈ܢ. ܐܚܢܢ ܒܙܘܕܐ ܬܚܡܢܬܐ ܝܠܗ ܩܕ ܬܢܝܢܘܬ ܡܥܡܪܬܐ ܕܐܣ̈ܐ ܬܚܬܝ̈ܐ، ܝܥܢܝ ܫܘ ܩܐܡܪܚ البنى التحتية، البنى التحتية ܒܡܥܢܝܐ ܡܕܪ̈ܫܝܬܐ، ܒܬ̈ܐ ܟܪ̈ܝܗܐ، ܡܝ̈ܐ ܕܫܬܝܐ، ܒܪܩܐ، ܐܢ ܡܢܕܝܢ̈ܐ ܕܦܝܫܝ ܡܘܦܪܝܐ ܩܐ ܐܢܫ̈ܐ ܩܕ ܡܨܐ ܕܥܪ ܡܥܡܪ. ܘܗܠܒܬ ܫܪܝܪܐ ܒܥܝܢ ܐܡܪܢ ܩܕ ܐܗܐ ܚܕ ܝܘܩܪܐ ܟܪܬܐ ܪܒܐ ܒܘܫ ܝܩܘܪܬܐ ܝܠܗ ܡܢ ܚܕ ܦܠܢ ܥܕܬܐ ܒܢܘܫܗ ܛܥܢܐ ܠܗ، ܝܢ ܚܕ ܦܠܢ ܫܘܬܐܣܐ ܒܢܘܫܗ ܛܥܢܐ، ܡܢ ܚܕ ܦܠܢ ܡܬܐ ܒܢܘܫܗ ܛܥܢܐ ܠܗ. ܣܢܝܩܬܐ ܝܠܗ international community ܬܒܝܠܐܝܬ، ܟܢܘܫܝܐ ܬܒܝܠܝܐ ܡܗܝܪ ܘܡܥܕܪ ܒܕܐܗܐ، ܘܐܢܐ ܓܘ ܕܐܢܝ ܬܦܩܝܬ̈ܐ ܗܡܫܐ ܡܢ ܫܘܬܐܣ̈ܐ، ܡܢ ܚܘܟܡܐ ܕܐܬܚ ܘܫܩܠܚ ܡܢ ܕܐܗܐ ܓܒܐ، ܐܝܡܢ ܕܟܪܢ ܒܛܘܦܣܐ ܕܐܠܡܢܝܐ، Marshall Project ܩܐ ܬܢܝܢܘܬ ܡܥܡܪܬܐ ܕܐܠܡܢܝܐ، ܦܐ ܐܡܪܢ ܚܕ mini Marshall، ܣܢܝܩܬܐ ܝܠܗ ܚܕ Marshall ܙܥܘܪܐ، ܚܕ ܬܟܪܣܐ ܕMarshall ܙܥܘܪܬܐ ܩܐ ܡܥܡܪܬܐ ܕܐܢܐ ܦܢܝܬ̈ܐ، ܣܒܒ ܡܠܦܢܐ، ܕܥܬܝܕ ܒܗܪܢܐ ܝܠܗ ܐܢ ܐܢܐ ܡܢܕܝܢ̈ܐ ܦܝܫܝ ܡܘܦܪܝܐ ܩܐ ܕܝܢ. ܘܗܡܫܐ ܐܡܪܢ ܩܐ ܐܘܦ ܩܡ ܟܡܐ ܝܘܡܢ̈ܐ ܐܝܬ ܗܘܐ ܠܢ ܬܦܩܬܐ ܒܩܝܘܡܐ ܕܐܡܘܬ̈ܐ ܡܚܝܕ̈ܐ، ܩܕ ܐܝܡܢ ܕܝܘܚ ܒܕܪܫܐ ܕܐܟܝ ܡܨܚ ܐܢܫ̈ܢ ܚܡܚ ܠܗܘܢ ܩܕ ܚܡܝ ܓܪ̈ܐ، ܐܕܝܘܡ ܐܬܘܪ̈ܝܐ ܡܫܝܚܝ̈ܐ ܓܪ̈ܢ ܒܘܫ ܙܘܕܐ ܛܠܝܒܐ ܝܠܗ ܓܘ ܕܐܘܐ ܐܬܪܐ، ܟܠ ܐܢܫ̈ܐ ܓܘ ܕܐܢܝ ܝܠܗ ܡܥܡܘܪܐ، ܐܚܢܢ ܡܥܡܪܚ ܓܫܪ̈ܢܐ. ܐܕܝܘܡ ܣܢܝܩܐ ܝܘܚ ܒܒܪܘܬܐ ܩܐ ܕܐܢܝ ܐܢܫ̈ܐ ܩܕ ܦܝܫܝ، ܘܒܘܩܪܝ ܗܡܫܐ ܐܡܪܢ، ܐܘܦ ܐܕܝܘܡ ܒܡܨܥܝܘܬܐ ܕܦܪܣ ܚܙܘܐ ܕܝܘܟܘܢ ܡܝܩܪܐ ܒܐܡܪܢ، ܐܢ ܐܢܐ ܓܘ ܒܝܬܐ ܕܓܢܝ ܝܘܢ، ܩܡܘܕܝ ܐܙܠܢ ܚܙܢ ܠܝ hotel؟ ܐܢ ܐܢܐ ܐܝܡܢ ܕܪܫ ܠܝ ܕܫܬܐ ܕܢܝܢܘܐ ܝܠܗ ܒܝܬܐ ܕܓܢܝ، ܘܕܫܬܐ ܕܢܝܢܘܐ ܝܠܗ ܕܘܟܬܐ ܕܝܘܢ ܒܚܝܐ ܓܢܐ ܓܘܗ، ܡܥܡܘܪܐ ܚܝܘܬܝ ܘܒܚܝܐ ܒܐܝܩܪܐ ܓܘܗ، ܩܡܘܕܝ ܐܙܠܢ ܚܙܢ ܠܝ hotel ܚܝܢ ܓܘܗ، ܐܢ ܗܘܢ ܓܘ ܐܠܡܢܝܐ، ܐܢ ܗܘܢ ܓܘ ܣܘܝܕ، ܒܡܥܢܝܐ hotel ܒܡܥܢܝܐ ܐܬܪܐ ܕܓܠܘܝܘܬܐ ܒܐܡܪܐ ܝܘܢ. ܩܐ ܒܘܬ ܕܐܗܐ ܣܢܝܩܐ ܝܘܚ ܕܝܪܢ ܐܡܪܢ ܟܠ ܚܕ ܡܢ ܕܘܟܬܐ ܕܓܢܗ، ܦܘܠܝܛܝܩܝ̈ܐ، ܥܕܬܢܝ̈ܐ، ܝܘܕܥܐ ܐܝܟ ܕܝܘܟܘܢ، ܐܢܫ̈ܐ ܐܟܕܝܡܝ̈ܐ، ܐܢܫ̈ܐ ܩܢܘܢܝ̈ܐ، ܩܕ ܦܠܚܚ، ܩܕ ܡܪܥܫܚ ܠܗ ܐܢܫ̈ܢ ܘܡܓܫܝ ܠܗ ܘܗܡܢܝ ܩܕ ܝܠܗ ܓܘ ܒܝܬܐ. ܠܐ ܐܚܟܝ ܒجغرافيا ܓܘ ܒܝܬܐ. ܠܐ ܐܚܟܝ جغرافيا، ܐܚܢܢ ܒܝܬܢ ܝܠܗ ܗܝ، مكتب ܙܒܢܐ ܕܝܢ ܝܠܗ ܗܝ، ܡܥܡܪܐ ܕܝܢ، ܡܥܡܪܐ ܩܕܝܫܐ ܕܝܢ ܝܠܗ ܗܝ. ܐܗܐ ܟܠܗ ܬܫܥܝܬܐ ܠܐ ܡܨܝ ܦܝܫܐ ܣܪܝܬܐ، ܠܐ ܡܨܝ ܦܝܫܐ ܡܘܚܠܦܬܐ. ܐܝܢܐ ܟܡܐ ܐܚܢܢ ܒܪܝܫܐ ܝܘܚ، ܘܟܡܐ ܐܚܢܢ ܣܘܥܪܢܐܝܬ ܡܓܝܘܫܐ ܝܘܚ ܩܕ ܝܘܚ ܓܘ ܒܝܬܐ ܕܓܢܢ. ܓܪܓ ܗܘܐ ܠܢ ܓܪܐ ܓܘ، ܐܢ ܓܘ ܒܝܬܐ ܕܓܢܢ، ܓܪܓ ܒܣ ܗܘܐ ܠܢ ܓܪܐ ܓܘ ܦܘܣܩܢܐ ܕܒܝܬܐ ܕܓܢܢ، ܓܪܐ ܓܘ ܡܪܝܣܬܐ ܕܒܝܬܐ ܕܓܢܢ. ܘܐܗܐ ܝܠܗ ܚܘܠܝܬܐ ܬܫܥܝܬܢܝܬܐ، ܐܘܡܬܢܝܬܐ، ܥܠ ܩܕܠܐ ܕܟܠܢ، ܥܡ ܟܠܢ ܘܩܐ ܟܠܢ. ܒܣܝܡܐ ܪܒܐ، ܪܒܝ ܩܫܐ، ܐܢܐ ܚܒܪ̈ܢܐ ܒܫܩܠܢ ܠܗ ܡܐܟ ܚܒܪ̈ܢܐ ܐܚܪ̈ܝܐ ܛܠܘܟ، ܒܣ ܩܕܡ ܦܪܩܢ ܒܥܝܢ ܛܠܒܢܘܟ ܫܢ̈ܐ ܝܪ̈ܝܟܐ، ܕܝܕܥܢ، ܒܚܫܒܬܝ ܐܕܝܘܡ ܝܠܗ ܥܐܕܐ ܕܡܘܠܕܘܟ ܝܠܗ، ܦܐ ܕܐܟܝ ܚܙܐ ܠܝ ܒܐܘܪܚܐ ܕܡܨܥܝܐ ܕܫܘܕܥܐ، ܦܐ ܒܛܠܒܐ ܝܢܐ ܫܢ̈ܐ ܝܪ̈ܝܟܐ ܛܠܘܟ، ܡܢܬܝܬܐ ܒܚܝܘܟ ܘܒܟܠܗ ܦܘܠܚܢܘܟ. ܬܘܕܝ ܣܓܝ، ܒܣܝܡܐ ܪܒܐ، ܐܝܩܪܐ ܩܐ ܕܝܘܟܘܢ ܦܪܨܘܦܐ ܡܠܦܢܐ ܫܡܥܘܢ، ܘܩܐ ܟܠܗ ܥܒܘܕ̈ܐ ܕܓܘ ܦܪܣ ܚܙܘܐ ܕAssyria TV، ܩܐ ܟܠܗ ܓܫܩܢ̈ܐ ܘܫܡܘܥ̈ܐ ܘܡܫܘܬܦܢ̈ܐ ܓܘ ܦܪܣ ܚܙܘܐ ܡܝܩܪܐ ܘܐܘܡܬܢܝܐ. ܐܠܗܐ ܒܪܟ ܠܘܟ. ܒܣܝܡܐ ܪܒܐ ܚܙܝܢ̈ܢ ܡܘܚܒ̈ܐ، ܐܘܐ ܝܗܘܐ ܚܘܪܙܢ ܕܐܕܝܘܡ، ܘܝܗܘܐ ܡܢܢ ܒܐܘܪܚܐ ܕSkype ܡܢ ܡܕܝܢܬܐ ܕܢܘܗܕܪܐ ܡܝܩܪܐ ܪܒܝ ܩܫܐ ܥܡܢܘܐܝܠ ܚܘܫܒܐ، ܘܕܩܡ ܬܢܐ ܠܢ ܒܘܬ ܟܦܢܝ ܦܘܠܚܢܗ ܕܐܟܝ ܚܙܐ ܐܕܝܘܡ ܘܕܐܟܝ ܚܙܐ ܩܘܕܡܐ ܒܐܘܐ ܫܘܬܐܣܐ. ܒܣܝܡܐ ܪܒܐ ܚܙܝܢ̈ܐ، ܘܗܠ ܚܘܪܙܐ ܐܚܪܢܐ ܛܠܒܢܘܟܘܢ ܝܘܡܢ̈ܐ ܒܣܝܡ̈ܐ ܘܬܡܪܚ ܠܘܟܘܢ ܦܘܫܘܢ ܒܫܝܢܐ.